ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ ܘܒܢܝ̈ ܐܘܡܬܢ، ܐܚܘܢܘ̈ܬܢ ܡܫܝܚܝ̈ܐ، ܡܢ ܟܠ ܓܒܢ̈ܐ، ܒܥܒܪܐ ܝܘܢ ܫܠܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܘܟܘܢ. ܐܝܟ ܕܐܝܬܢ ܗܡܫܐ، ܥܒܝܕܐ ܝܘܢ ܚܕܟܡܐ ܚܠܩܝ̈ܬܐ ܥܠ ܡܙܡܘܪܐ ܕܕܘܝܕ. ܐܕܝܘܡ ܒܬ ܥܒܕܢ ܦܘܫܩܐ ܝܢ ܢܘܗܪܐ ܥܠ ܡܙܡܘܪܐ ܕ119، ܡܙܡܘܪܐ ܕ119. ܩܐ ܒܘܬ ܕܐܗܐ ܪܒܐ ܒܚܕܢ ܐܢܝ ܕܐܝܬܠܗܘܢ ܟܬܒܐ ܩܕܝܫܐ ܒܟܠ ܠܫܢܐ ܕܝܠܗ، ܩܕ ܡܨܝ ܦܬܚܝ ܠܗ ܡܙܡܘܪܐ ܕ119، ܐܝܢܝ ܕܒܘܬ ܕܝܗ ܐܕܝܘܡ ܒܬ ܗܡܙܡܢ. ܗܠܒܬ ܡܢ ܩܕܡ ܕܫܪܢ ܐܢܢܩܝܬܐ ܝܠܗ ܩܕ ܚܕ ܐܡܪܚ ܥܘܬܕܐ ܝܢ ܚܕ introduction، ܚܕ مقدمة ܝܗܒܢ ܒܘܬ ܕܐܗܐ ܡܙܡܘܪܐ. ܦܪܝܫܐܝܬ ܩܐ ܐܢܫ̈ܐ ܕܝܢ ܐܝܢܝ ܕܟܐ ܡܦܠܚܝ ܟܬܒܐ ܕܚܘܕܪܐ ܓܘ ܥܕܬܐ ܕܡܦܠܚܚ ܠܗ. ܐܚܢܢ ܐܝܡܢ ܒܐܡܪܐ ܝܘܚ ܡܙܡܘܪܐ ܕ119 ܓܘ ܟܬܒܐ ܕܚܘܕܪܐ، ܒܗܘܝܐ ܝܠܗ ܡܙܡܘܪܐ ܕ118، ܠܐ ܝܠܗ ܗܘܝܐ 119. ܐܝܢܐ ܓܘ ܚܕܬܐ ܕܐܝܬܠܢ ܒܠܫܢܐ ܚܕܬܐ، ܘܗܪ ܗܕܟ ܙܐ ܓܘ ܚܕܬܐ ܕܦܫܛܬܐ ܟܐ ܩܪܚ ܠܗ، ܐܝ ܝܠܗ ܕܘܙ، ܒܗܘܝܐ ܝܠܗ ܗܪ ܡܙܡܘܪܐ ܕ119. ܐܝܢܐ ܩܡܘܕܝ ܐܗܐ ܫܘܚܠܦܐ ܓܘ ܚܘܕܪܐ ܐܝܬܢ، ܐܢ ܠܐ ܝܠܗ ܒܕܒܩܐ ܡܢ ܐܡܪܚ ܟܬܒܐ ܩܕܝܫܐ ܒܠܫܢܐ ܚܕܬܐ، ܝܢ ܓܘ ܦܫܛܬܐ، ܝܢ ܓܘ ܥܪܒܝ، ܝܢ ܓܘ English، ܩܡܘ ܠܐ ܝܢܐ ܒܕܒܩܐ ܡܙܡܘܪܐ ܕܐܝܬܠܢ ܓܘ ܚܘܕܪܐ ܡܢ ܕܗܘ ܕܝܠܗ ܓܘ ܟܬܒܐ ܩܕܝܫܐ ܒܠܫܢ̈ܐ ܐܚܪ̈ܢܐ؟ ܗܠܒܬ ܝܠܗ ܚܕ، ܝܥܢܝ ܚܕ ܐܡܪܚ ܕܘܟܐ ܪܒܐ ܟܪܝܬܐ ܝܠܗ ܐܚܟܝ، ܩܕ ܚܪܬܐ ܒܬ ܕܥܪܝ ܡܢܕܪܫ ܡܙܡܘܪ̈ܐ ܒܬ ܕܒܩܝ ܓܘ ܟܬܒܐ ܕܚܘܕܪܐ ܡܢ ܚܕܬܐ ܕܐܝܬܠܢ، ܟܬܒܐ ܩܕܝܫܐ ܕܐܝܬܠܢ ܒܥܪܒܝ ܘܒܠܫܢ̈ܐ ܐܚܪ̈ܢܐ. ܩܡܘܕܝ؟ ܗܠܒܬ ܩܐ ܕܐܢܝ ܕܐܝܬܠܗܘܢ ܟܬܒܐ ܕܚܘܕܪܐ ܝܢ ܡܙܡܘܪܐ ܕܡܦܠܚܚ ܠܗ ܓܘ ܥܕܬܐ، ܐܚܢܢ ܐܝܡܢ ܕܗܡܙܘܡܐ ܝܘܚ ܐܕܝܘܡ ܒܬ ܩܪܚ ܡܙܡܘܪܐ ܕ119، ܓܘ ܟܬܒܐ ܕܚܘܕܪܐ ܒܗܘܝܐ ܝܠܗ ܡܙܡܘܪܐ ܕ118. ܩܡܘ؟ ܣܒܒ ܓܘ ܟܬܒܐ ܕܚܘܕܪܐ ܕܝܢ، ܡܙܡܘܪܐ ܕ114، ܒܬ ܕܥܪܚ ܐܪܒܥܐ ܡܙܡܘܪ̈ܐ، ܡܙܡܘܪܐ ܕ114 ܦܪܩܐ ܝܠܗ، ܡܚܠܝܬܐ، ܡܙܡܘܪܐ ܕ114 ܟܣܠܢ ܝܠܗ ܟܠܗ ܚܒܝܫܐ ܡܢ ܐܘܕܠܐ، ܝܥܢܝ ܟܠܗ ܝܠܗ ܕܠܐ ܩܛܥܬܐ. ܐܝܢܐ ܓܘ ܟܬܒܐ ܕܥܪܒܝ، ܟܬܒܐ ܩܕܝܫܐ ܕܥܪܒܝ ܘܕEnglish ܘܕܐܚܪ̈ܢܐ، ܠܐܟܐ ܦܘܠܝܐ ܝܢܐ ܡܙܡܘܪܐ ܕ114 ܠܬܪܝ ܣܗܡ̈ܐ. ܩܐ ܒܘܬ ܕܐܗܐ ܗܘܝܐ ܝܠܗ ܚܕ فرق، ܗܘܝܐ ܝܠܗ ܚܕ ܦܘܪܫܘܢܝܐ ܒܝܠܢ ܒܟܬܒܐ ܕܚܘܕܪܐ ܘܓܘ ܟܬܒܐ ܩܕܝܫܐ ܒܠܫܢ̈ܐ ܐܚܪ̈ܢܐ ܐܚܟܝ ܚܕ ܡܙܡܘܪܐ، ܘܚܪܬܐ ܒܬ ܕܥܪܝ ܡܢܕܪܫ ܒܬ ܕܪܣܝ ܡܢ ܐܘܕܠܐ. So، ܐܢ ܓܫܩܚ ܓܘ ܡܙܡܘܪܐ ܕ114 ܓܘ ܟܬܒܐ ܕܚܘܕܪܐ، ܐܚܢܢ ܡܙܡܘܪܐ ܠܐܟܐ ܦܪܩܐ ܝܠܗ: ܕܗܦܟ ܛܪܢܐ ܠܐܓܡܐ ܕܡܝܐ، ܘܚܝܦܐ ܫܪܝܪܬܐ ܠܡܒܘܥܐ ܕܡܝܐ. ܝܥܢܝ ܗܘܝܐ ܝܠܗ ܒܠܫܢܐ ܕEnglish: حول الصخر إلى بحيرات والصوان إلى عيون ماء. ܠܐܟܐ ܓܘ ܒܠܫܢ̈ܐ ܐܚܪ̈ܢܐ، ܟܬܒܐ ܩܕܝܫܐ ܒܠܫܢ̈ܐ ܐܚܪ̈ܢܐ، ܠܐܟܐ ܡܙܡܘܪܐ ܦܪܩܐ ܝܠܗ ܕ114. ܐܝܢܐ ܟܣܠܢ ܓܘ ܟܬܒܐ ܕܚܘܕܪܐ ܠܐ ܝܠܗ ܦܪܩܐ. ܝܥܢܝ ܬܡܘܡܐ ܝܠܗ، ܐܡܪܐ ܠܐ ܠܢ ܡܪܝܐ ܠܐ ܠܢ ܐܠܐ ܠܫܡܟ ܘܐܝܩܪܐ. ܐܚܢܢ ܟܠܗ ܒܚܫܐ ܝܠܗ ܒܬܪ ܐܘܕܠܐ ܗܠ ܡܙܡܘܪܐ ܦܪܩܐ ܝܠܗ. ܐܝܢܐ ܓܘ ܠܫܢ̈ܐ ܐܚܪ̈ܢܐ ܕܟܬܒܐ ܩܕܝܫܐ، ܠܐ، ܡܢ ܠܐ ܠܢ ܡܪܝܐ ܠܐ ܠܢ، ܝܥܢܝ ܐܕܝ ܝܠܗ ܒܐܡܪܐ لا لنا يا رب لا لنا بل لاسمك أعط المجد، ܡܢ ܠܐܟܐ ܗܘܝܐ ܝܠܗ ܡܙܡܘܪܐ ܕ115. ܩܐ ܒܘܬ ܕܐܗܐ ܝܠܗ ܦܘܪܫܘܢܝܐ ܠܐܟܐ، ܚܕ ܦܘܪܫܘܢܝܐ ܙܥܘܪܐ ܝܠܗ. ܐܝܢܐ ܚܪܬܐ، ܐܢ ܐܬܚ ܠܡܙܡܘܪܐ ܕ147، ܡܙܡܘܪܐ ܕ147 ܓܘ ܠܫܢ̈ܐ ܕܥܪܒܝ ܘܕEnglish، ܟܣܠܢ ܒܗܘܝܐ ܝܠܗ ܡܙܡܘܪܐ ܕ146 ܓܘ ܚܘܕܪܐ. ܐܢܐ ܐܚܟܝ ܓܘ ܚܘܕܪܐ ܝܘܢ ܗܡܙܘܡܐ. ܗܘܝܐ ܝܠܗ ܡܙܡܘܪܐ ܕ146. ܐܝܢܐ ܠܐܟܐ ܡܘܕܝ ܝܠܗ ܗܘܝܐ، ܓܘ ܠܫܢ̈ܐ ܕܥܪܒܝ ܘܕEnglish ܘܐܚܪ̈ܢܐ، ܐܢܝ ܠܐ ܝܢܐ ܦܘܠܝܐ ܐܗܐ ܡܙܡܘܪܐ، ܝܥܢܝ 147 ܟܠܗ ܦܝܫܐ ܝܠܗ ܚܒܝܫܐ ܓܘ ܡܙܡܘܪܐ ܕ147. ܐܝܢܐ ܟܣܠܢ ܠܐ، ܐܚܢܢ ܗܘܝܐ ܝܠܗ ܡܙܡܘܪܐ ܕ146، ܛܒܠ ܡܙܡܪ ܠܐܠܗܢ ܘܒܣܡ، ܘܚܪܬܐ، ܫܒܚ ܐܘܪܫܠܡ ܠܡܪܝܐ، ܫܒܚ ܠܐܠܗܟ ܨܗܝܘܢ. ܐܚܢܢ ܟܠܗ، ܠܐܟܐ ܦܝܫܐ ܝܠܗ ܦܘܠܝܐ ܩܐ ܕܝܢ، ܐܝܢܐ ܓܘ ܐܝܟ ܕܐܡܪܝ ܒܠܫܢܐ ܕܥܪܒܝ ܘܐܚܪ̈ܢܐ ܐܢܝ ܟܠܗ ܚܒܝܫܐ ܝܢܐ ܓܘ ܥܘܕܠܐ. So ܠܐܟܐ ܒܕܪܣܐ ܝܠܗ. ܐܗܐ ܡܙܡܘܪܐ ܕ119، ܐܝܢܝ ܕܐܕܝܘܡ ܒܬ ܗܡܙܡܢ ܒܘܬ ܕܝܗ، ܝܠܗ ܚܕ ܡܙܡܘܪܐ ܪܒܐ ܝܪܝܟܐ. ܪܒܐ ܝܪܝܟܐ ܝܠܗ ܘܚܕܟܡܐ ܩܕ ܒܐܡܪܐ ܝܢܐ، ممكن ܝܠܗ ܗܘ ܦܣܘܩܐ، ܝܢ ܗܘ chapter، ܗܘ إصحاح، ܒܘܫ ܝܪܝܟܐ ܓܘ ܟܠܗ ܟܬܒܐ ܩܕܝܫܐ. ܡܙܡܘܪܐ ܕ119. ܘܗܠܒܬ ܐܗܐ ܡܙܡܘܪܐ ܕ119 ܦܝܫܐ ܝܠܗ ܦܘܠܝܐ ܠ22 ܐܬܘܬ̈ܐ ܕܐܝܬܠܢ ܐܚܢܢ ܓܘ ܠܫܢܐ ܥܒܪܝܐ ܘܓܘ ܠܫܢܐ ܐܪܡܝܐ ܘܓܘ ܠܫܢܐ ܕܝܢ. ܝܥܢܝ ܕܐܟܝ ܦܘܠܝܐ ܠ22 ܐܬܘܬ̈ܐ؟ ܝܥܢܝ، ܫܩܠܝܬܘܢ ܐܠܦ، ܒܝܬ، ܓܡܠ، ܕܠܬ، ܗܠ ܬܘ، ܐܗܐ ܡܙܡܘܪܐ ܦܝܫܐ ܝܠܗ ܦܘܠܝܐ ܗܕܟܐ. ܝܥܢܝ، ܓܘ قسم ܩܕܡܝܐ، ܓܘ ܕܗܘ ܣܗܡܐ ܩܕܡܝܐ، first part ܐܝܟ ܕܐܡܪܚ ܡܨܚ ܩܪܚ ܠܗ part 1، ܝܠܗ ܫܪܘܝܐ ܝܠܗ ܒܐܠܦ. ܘܟܠ قسم ܕܐܝܬܢ، ܐܬܘܬܐ ܕܐܠܦ، ܐܝܬܢ ܐܚܟܝ ܬܡܢܝܐ ܓܪ̈ܓܐ، ܝܢ ܬܡܢܝܐ آيات، ܝܢ ܬܡܢܝܐ verses. ܚܪܬܐ ܒܬ ܐܬܚ ܠܐܬܘܬܐ ܕܬܪܝ ܒܠܫܢܐ ܥܒܪܝܐ ܘܕܝܢ ܝܠܗ ܒܝܬ، ܬܡܐ ܙܐ ܒܬ ܚܙܚ ܬܡܢܝܐ ܓܪ̈ܓܐ، ܬܡܢܝܐ آيات. ܐܙܠܚ ܠܓܡܠ، ܬܡܢܝܐ آيات ܝܢܐ. ܘܗܠ ܡܛܚ ܠܬܘ، ܡܢܕܪܫ ܬܡܢܝܐ آيات ܝܢܐ، ܝܥܢܝ ܬܡܢܝܐ verses ܝܢܐ ܐܚܟܝ. So ܦܝܫܐ ܝܠܗ ܦܘܠܝܐ، ܐܝܟ ܕܐܡܪܝ، ܠ22 ܐܬܘܬ̈ܐ ܕܠܫܢܐ ܥܒܪܝܐ، ܘܚܕܟܡܐ ܟܐ ܩܪܝ ܠܗ ܡܙܡܘܪܐ ܕالألف باء. الألف باء. ܘܐܗܐ ܡܙܡܘܪܐ ܒܕܘܙܘܬܐ ܝܠܗ ܚܕ ܡܙܡܘܪܐ ܕܝܠܗ ܟܠܗ ܨܠܘܬܐ ܘܦܪܦܠܬܐ ܒܐܠܗܐ، ܘܓܘܗ ܐܗܐ مرنم ܕܝܠܗ ܟܬܝܒܐ ܐܗܐ ܡܙܡܘܪܐ، ܡܚܙܘܝܐ ܝܠܗ ܕܐܟܝ ܡܪܝܐ ܟܐ ܒܪܟ ܠܗ ܚܕ ܐܢܫܐ، ܕܐܟܝ ܡܪܝܐ ܟܐ ܡܠܝ ܠܗ ܒܘܪܟܬܐ ܚܕ ܐܢܫܐ ܕܗܘܐ، ܐܝܟ ܕܐܡܪܚ، upright ܐܘܪ̈ܚܬܐ ܕܝܗ، ܝܢ ܗܘܝ straight ܐܘܪ̈ܚܬܐ ܕܝܗ ܓܘ ܫܒܝܠܐ ܕܐܠܗܐ، ܝܢ ܓܘ ܐܘܪ̈ܚܬܐ ܕܡܪܝܐ. ܗܠܒܬ ܐܚܢܢ ܟܐ ܗܡܢܚ ܐܚܢܢ ܐܝܟ ܥܕܬܐ ܩܕ ܡܙܡܘܪܐ ܗܠܒܬ ܟܠܗ ܝܠܗ ܕܘܝܕ ܡܠܟܐ. ܐܦܢ ܡܠܦܢ̈ܐ ܚܕܟܡܐ ܒܬ ܐܡܪܝ، ܠܐ، ܡܙܡܘܪܐ ܝܠܗ 150 ܡܙܡܘܪ̈ܐ، ܦܝܫܐ ܝܠܗ ܦܘܠܝܐ، ܚܕܟܡܐ ܡܢܗ ܕܘܝܕ ܝܠܗ ܟܬܝܒܐ، ܚܕܟܡܐ ܡܢܗ ܐܣܦ، ܘܚܕܟܡܐ ܡܢܗ ܒܢܘܢ̈ܐ ܕܩܘܪܚ. ܘܡܙܡܘܪܐ ܕ100، ܡܚܠܬܐ، ܡܙܡܘܪܐ ܕ90، ܡܙܡܘܪܐ ܕ90، ܡܪܝܐ ܒܝܬ ܡܥܡܪܐ ܗܘܝܬ ܠܢ ܕܪܕܪܝܢ، ܐܗܐ ܡܦܠܚܚ ܠܗ ܐܚܢܢ ܓܘ ܥܕܬܐ ܪܒܐ. ܚܕܟܡܐ ܒܐܡܪܐ ܝܢܐ ܩܕ ܡܘܫܐ ܒܓܢܗ ܟܬܝܒܐ ܝܠܗ، ܡܘܫܐ ܟܬܝܒܐ ܝܠܗ ܐܗܐ ܡܙܡܘܪܐ. ܐܝܢܐ ܟܠ ܥܕܢܐ ܐܚܢܢ ܩܐ ܕܝܢ ܠܐ ܝܠܗ ܐܢܢܩܝܬܐ ܐܕܝܘܡ ܩܕ ܝܕܥܚ ܡܢܝ ܝܠܗ ܟܬܝܒܐ ܡܙܡܘܪܐ ܕ119. ܐܚܢܢ ܗܡܘܢܐ ܝܘܚ ܕܘܝܕ ܡܠܟܐ ܝܠܗ، ܐܝܢܐ ܠܐ ܝܘܚ ܒܝܕܥܝܐ. ܐܝܢܐ ܐܢ ܗܘܝܐ ܗܘܐ ܚܕ ܡܢܕܝ ܐܢܢܩܝܐ، ܗܡܘܢܐ ܝܘܢ ܪܘܚܐ ܕܩܘܕܫܐ ܒܬ ܡܠܦ ܗܘܐ ܠܢ، ܒܬ ܡܕܥ ܗܘܐ ܠܢ ܩܕ ܡܢܝ ܟܬܝܒܐ ܝܠܗ ܐܗܐ ܡܙܡܘܪܐ ܕ119. ܚܕܟܡܐ ܒܐܡܪܐ ܝܢܐ ܩܕ ܝܠܗ ܚܕ ܓܘܢܩܐ ܝܠܗ، ܩܕ ܗܡܙܘܡܐ ܝܠܗ ܒܘܬ ܚܝܘܬܐ ܕܝܗ، ܕܐܟܝ ܕܐܘܪ̈ܚܬܗ ܝܢܐ ܩܘܪܒܐ ܕܡܪܝܐ. ܘܐܝܟ ܕܐܡܝܪܝ، ܝܠܗ ܚܕ ܡܙܡܘܪܐ ܪܒܐ ܪܒܐ ܒܣܝܡܐ، ܩܕ ܐܠܗܐ ܟܐ ܡܠܝ ܠܗ ܐܢܫܐ ܛܝܒܘܬܐ ܓܘ ܕܐܗܐ ܥܠܡܐ ܝܠܗ ܟܠܗ evil، ܐܗܐ ܥܠܡܐ ܟܠܗ ܝܠܗ، ܐܝܟ ܕܐܡܪܚ، ܡܠܝܐ ܡܢ ܬܚܡܢܝܬ̈ܐ ܠܐ ܒܣܝܡ̈ܐ. ܘܐܡܪܚ ܐܢ ܓܫܩܚ ܓܘ ܡܙܡܘܪܐ ܒܓܢܗ ܒܬ ܚܙܚ ܐܝܟ ܕܐܢ ܝܠܗ ܡܚܙܘܝܐ ܡܠܦܢܐ ܩܕ، ܝܢ ܟܬܒܐ، ܐܢ ܗܝܪܬܐ ܕܐܠܗܐ ܠܐ ܗܘܝܐ ܗܘܐ، ܪܒܐ ܪܒܐ ܥܣܩܐ ܒܬ ܗܘܝܐ ܗܘܐ ܩܕ ܒܪܢܫܐ ܡܨܝ ܗܘܐ، ܐܡܪܚ، ܚܕܪ ܗܘܐ ܓܘ ܕܐܗܐ ܥܠܡܐ ܕܝܠܗ ܡܠܝܐ ܐܝܟ ܕܐܡܝܪܝ ܡܢ ܒܝܫܬܐ. ܘܐܝܟ ܕܐܡܝܪܝ ܝܠܗ 22 ܐܬܘܬ̈ܐ، ܐܝܢܐ ܡܢ ܐܠܦ ܗܠ ܬܘ، ܐܝܢܐ ܓܘ ܦܪܩܬܐ ܕܡܙܡܘܪܐ ܕܝܠܗ ܒܐܬܘܬܐ ܕܬܘ، ܩܕ ܬܡܐ ܡܚܙܘܝܐ ܝܠܗ ܗܘ ܐܢܫܐ ܕܢܛܪ ܦܘܩܕܢܐ ܕܐܠܗܐ ܡܪܝܐ ܒܬ ܡܚܙܐ ܗܝܪܬܐ ܕܝܗ ܘܫܦܩܬ ܕܝܗ. ܐܗܐ ܡܙܡܘܪܐ ܕ119 ܚܕܟܡܐ ܡܠܦܢ̈ܐ ܩܕ ܐܡܪܐ ܝܢܐ، ܪܒܐ ܫܩܝܠܘܗ ܝܢܐ ܡܢ ܐܢܫ̈ܐ ܕܝܢܐ ܝܕܝܥܐ ܓܘ ܥܕܬܐ ܩܝܡܐ ܝܢܐ، ܐܦܣܩܘܦ̈ܐ ܘܫܪܟܐ، ܠܐ ܐܚܟܝ ܓܘ ܥܕܬ̈ܐ ܡܕܢܚܝ̈ܐ، ܐܠܐ ܓܘ ܥܕܬ̈ܐ ܐܚܪ̈ܢܐ. ܘܦܪܝܫܐܝܬ ܚܕܟܡܐ ܒܐܡܪܐ ܝܢܐ ܩܕ ܓܘ ܕܪܐ ܕ17، 17th century، قرن 17 ܐܝܟ ܕܐܡܪܚ، ܬܡܐ ܒܐܡܪܐ ܝܠܗ ܓܘ، ܐܝܬ ܗܘܐ ܚܕ ܐܦܣܩܘܦܐ ܓܘ Edinburgh، ܕܝܠܗ ܡܕܝܢܬܐ ܐܪܫܟܝܬܐ ܕScotland، عاصمة Scotland، ܐܝܬ ܗܘܐ ܚܕ ܐܦܣܩܘܦܐ ܐܢܓܠܣܢܝܐ، ܫܡܗ ܝܗܘܐ George Wishart. ܐܗܐ ܐܦܣܩܘܦܐ ܒܘܬ ܚܛܪ ܕܗܝܡܢܘܬܐ ܕܝܗ، ܣܒܒ ܝܗܘܐ ܚܕ ܐܢܫܐ ܡܗܘܡܢܐ، ܝܥܢܝ ܚܕ ܦܘܩܕܢܐ ܦܠܝܛܐ ܝܗܘܐ ܩܕ ܦܐܫ ܗܘܐ ܩܛܝܠܐ ܒܘܬ ܚܛܪ ܕإيمان ܕܝܗ. ܗܝܓܗ ܒܐܡܪܐ ܐܝܬ ܗܘܐ ܚܕ ܗܝܪܬܐ ܩܐ ܕܐܢܝ ܕexecute ܥܒܕܝ ܗܘܘ ܠܗܘܢ، ܩܛܠܝ ܗܘܘ ܠܗܘܢ. ܐܝܬ ܗܘܐ ܚܕ ܗܝܪܬܐ ܩܕ ܚܕ ܐܢܫܐ ܛܠܒ ܚܕ ܨܠܘܬܐ ܨܠܐ، ܝܢ ܚܕ ܡܙܡܘܪܐ ܐܡܪ ܡܢ ܩܕܡ ܦܐܫ ܪܫܗ ܦܪܝܡܐ، ܝܢ ܩܛܝܥܐ. ܐܝܬܐ ܐܝܡܢ ܐܗܐ ܐܢܫܐ ܡܝܬܘܝܐ ܝܢܐ ܩܕ ܦܐܫ ܩܛܝܠܐ، ܗܠܒܬ ܩܕܡܬܐ ܐܘܪܚܐ ܓܘ ܕܪܐ ܕ17 ܘܠܥܠ ممكن ܐܝܬ ܗܘܐ ܐܗܐ مقصلة الإعدام. مقصلة ܝܠܗ ܐܝܟ ܕܐܡܪܚ execution guillotine. ܐܝܬ ܐܢܫܐ ܪܫܗ ܡܬܐ ܠܗ ܗܕܟܐ ܘܚܪܬܐ ܡܢ ܠܥܠ ܡܨܠܝܐ ܗܘܐ ܣܟܝܢܬܐ ܪܫܐ ܕܐܢܫܐ ܦܪܡܐ ܗܘܐ ܠܗ. ܐܗܐ ܐܢܫܐ ܐܝܡܢ ܡܝܬܘܝܐ ܝܢܐ، ܐܗܐ ܐܦܣܩܘܦܐ George Wishart، ܐܝܟ ܕܝܠܗ ܬܫܥܝܬܐ ܒܐܡܪܐ، ܡܝܬܘܝܐ ܝܢܐ ܬܡܐ ܒܐܡܪܐ ܝܢܐ ܡܘܕܝ ܒܥܝܬ ܡܢ ܩܕܡ ܕܪܫܘܟ ܦܪܡܚ ܠܗ؟ ܒܐܡܪܐ ܝܠܗ ܒܥܝܢ ܩܪܢ ܡܙܡܘܪܐ. ܘܒܫܩܠܐ ܝܠܗ ܐܗܐ ܡܙܡܘܪܐ ܕ119 ܒܩܪܝܐ ܝܠܗ، ܣܒܒ ܡܙܡܘܪܐ ܕ119، ܝܕܥܝܬܘܢ ܫܪܘܝܐ ܝܠܗ ܛܘܒܐ ܠܐܢܝ ܕܚܕܪܝ ܕܠܐ ܠܘܡܐ ܒܐܘܪ̈ܚܬܘܟ ܝܐ ܡܪܝܐ ܘܢܛܪܝ ܦܘܩܕܢܘܟ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܗܐ ܐܦܣܩܘܦܐ George Wishart ܐܝܡܢ ܫܪܘܝܐ ܝܠܗ ܩܕ ترنيم، ܪܢܘܡܐ ܝܠܗ ܒܕܐܗܐ ܡܙܡܘܪܐ، ܘܐܡܪܚ ܡܢ ܩܕܡ ܕܪܫܗ ܦܪܡܝ ܠܗ، ܝܥܢܝ ܓܘ ܦܠܓܐ ܕܡܙܡܘܪܐ ܕܝܠܗ ܒܩܪܝܘܗ، ܒܐܬܝܐ ܝܠܗ ܦܘܩܕܢܐ، ܒܐܡܪܐ ܝܠܗ ܐܗܐ ܐܢܫܐ ܦܝܫܐ ܝܠܗ ܫܪܝܐ، عفو ܒܐܬܝܐ ܝܠܗ ܩܐ ܕܝܗ ܩܕ ܠܐ ܦܐܫ ܩܛܝܠܐ. So ܒܕܝܪܐ ܝܠܗ ܡܢܕܪܫ ܐܝܟ ܕܐܡܪܚ ܠܘܓܒܘܬܗ ܐܝܟ ܚܕ ܐܦܣܩܘܦܐ. So ܚܕ ܡܢܕܝ ܝܠܗ ܪܒܐ ܒܣܝܡܐ ܩܕ ܚܕܟܡܐ ܓܗ̈ܐ ܩܕ ܐܚܢܢ ܐܘܦܢ ܐܙܠܚ ܠܟܣܐ ܕܡܘܬܐ، ܩܕ ܬܟܪܚ ܡܪܝܐ ܐܠܗܐ ܓܘ ܕܗܝ ܥܕܢܐ ܘܠܐ ܙܕܥܚ، ܣܒܒ ܡܪܝܐ ܝܠܗ ܡܪܐ ܕܪ̈ܘܚܬܢ ܘܡܪܐ ܕܦܓܪܢ. ܐܝܟ ܕܐܡܝܪܗ ܡܪܢ ܒܦܘܡܐ ܩܕܝܫܐ، ܠܐ ܙܕܥܝܬܘܢ ܡܢ ܕܐܢܝ ܕܩܛܠܝ ܦܓܪܐ، ܐܝܢܐ ܓܢܐ ܠܐ ܡܨܝ ܠܩܛܠܐ. So ܐܕܝܐ ܕܥܪܚ، ܥܒܪܚ ܡܥܘܕܠܐ، ܐܢ ܝܬܘܢ ܦܬܝܚܐ ܡܙܡܘܪܐ ܕ119، ܕܥܪܚ ܡܢ ܥܘܕܠܐ ܘܩܪܚ ܠܗ. ܡܘܕܝ ܝܠܗ؟ ܫܪܘܝܐ ܝܠܗ ܡܙܡܘܪܐ ܕ119، ܒܐܡܪܐ ܝܠܗ ܒܠܫܢܐ ܕܝܢ، ܒܠܫܢܐ ܣܦܪܝܐ ܕܡܦܠܚܚ ܠܗ ܓܘ ܥܕܬܐ، ܛܘܒܝܗܘܢ ܠܐܝܠܝܢ ܕܕܠܐ ܡܘܡ ܐܢܘ ܒܐܘܪܚܐ. ܝܥܢܝ ܡܨܚ ܐܡܪܚ ܛܘܒܐ ܩܐ ܕܐܢܝ ܕܝܢܐ كامل ܓܘ ܚܕܪܝܬܝܗܝ، ܓܘ سلوك ܕܝܗܝ، ܓܘ ܥܕܬܐ ܕܝܗܝ، ܘܐܝܢܝ ܕܒܓܘܓܐ ܝܢܐ ܓܘ ܦܘܩܕܢ̈ܐ ܕܡܪܝܐ، ܓܘ شريعة ܕܐܠܗܐ، ܝܥܢܝ ܓܘ ܟܬܒܐ ܩܕܝܫܐ. ܝܥܢܝ blessed are the undefiled in the way. ܐܢܝ ܕܝܢܐ ܕܟܝ̈ܐ ܒܐܘܪܚܐ ܕܝܗܝ. ܛܘܒܐ. ܫܪܘܝܐ ܝܠܗ ܐܗܐ ܟܬܒܐ ܒܚܒܪܐ ܕܛܘܒܐ. ܘܐܢ ܓܫܩܚ ܐܚܢܢ ܩܡܘ ܒܠܟܐ ܒܬ ܐܡܪܚ ܕܘܝܕ ܡܠܟܐ ܒܓܢܗ ܝܠܗ، ܣܒܒ ܕܘܝܕ ܡܠܟܐ ܐܝܡܢ ܫܪܘܝܐ ܝܠܗ ܡܙܡܘܪܐ ܕܝܗ ܗܘ ܩܕܡܝܐ، ܚܪܝܫܐ ܫܪܘܝܐ ܝܠܗ ܒܛܘܒܐ ܘܠܓܒܪܐ ܕܐܘܪܚܐ ܕܥܘܠܐ ܠܐ ܗܠܟ. ܛܘܒܐ ܠܕܗܘ ܐܢܫܐ ܒܐܘܪܚܐ ܕܥܘܠܐ ܠܐ ܚܕܪܗ. So ܠܐܟܐ ܫܪܘܝܐ ܝܠܗ ܡܢܕܪܫ ܒܚܒܪܐ ܕܛܘܒܐ، ܡܙܡܘܪܐ ܕ119 ܫܪܘܝܐ ܝܠܗ ܒܚܒܪܐ ܕܛܘܒܐ. ܝܥܢܝ blessed are، ܝܥܢܝ blessed is، ܘܫܪܟܐ. ܘܐܢ ܓܫܩܚ ܐܘܦ ܓܘ ܗܡܙܡܢ̈ܐ ܕܡܪܢ، ܓܘ ܡܬܝ 5، ܐܝܡܢ ܕܡܪܢ ܒܣܩܐ ܝܠܗ ܠܛܘܪܐ ܘܟܢܫܐ ܘܬܠܡܝ̈ܕܐ ܬܡܐ، ܚܪܝܫܐ ܫܪܘܝܐ ܝܠܗ ܡܪܢ ܡܟܪܘܙܐ ܘܫܪܘܝܐ ܝܠܗ ܒتطويبات. ܝܥܢܝ blessings ܕܒܝܗܒܐ ܝܠܗ، ܛܘܒܐ ܠܡܪܚܡܢ̈ܐ، ܛܘܒܐ ܠܥܒܕܢ̈ܐ ܕܫܠܡܐ، ܛܘܒܐ ܐܠܘܟܘܢ ܐܝܡܢ ܕܟܐ ܐܡܪܝ ܠܘܟܘܢ ܛܘܒܐ، ܛܘܒܐ، ܝܥܢܝ ܬܡܢܝܐ ܛܘܒ̈ܐ ܡܫܝܚܐ ܒܝܗܒܐ ܝܠܗ ܬܡܐ. ܐܘܦ ܡܙܡܘܪܐ ܕ119 ܐܝܟ ܕܐܡܝܪܝ ܫܪܘܝܐ ܝܠܗ ܒܛܘܒܐ ܠܕܐܢܝ ܕܝܢܐ ܟܡܝܠ ܓܘ ܐܘܪܚܐ ܕܝܗ ܘܚܕܪܝ ܒܦܘܩܕܢܐ ܕܐܠܗܐ، ܗܢܘ ܕܝܢ ܗܘܝ ܒܠܝܓܐ ܒܗܡܙܡܢ ܕܡܪܝܐ. ܘܛܘܒܐ ܩܐ ܕܐܢܝ ܕܝܢܐ كامل، ܝܥܢܝ ܐܢܝ ܕܠܝܬ ܠܗܘܢ نجاسة ܓܘ ܦܓܪܐ ܕܝܗ، ܝܥܢܝ ܕܠܐ ܠܟܐ ܝܢܐ، ܕܠܐ ܠܘܡܐ ܝܢܐ، ܕܠܐ ܚܛܝܬܐ ܝܢܐ. ܘܟܝܢܝܬܐ ܝܠܗ ܐܝܟ ܕܗܡܫܐ ܟܐ ܐܡܪܚ، ܝܥܢܝ ܡܢ ܟܬܒܐ ܩܕܝܫܐ ܒܝܠܦܐ ܝܘܚ، ܠܝܬܢ ܒܪܢܫܐ ܕܝܠܗ كامل، ܟܠܢ ܡܪ̈ܐ ܕܓܢܗܐ ܝܘܚ، ܟܠܢ ܡܪ̈ܐ ܕܚܛܝܬܐ ܝܘܚ. ܐܝܢܐ ܐܝܡܢ ܬܘܒܚ ܡܢ ܟܠܗ ܠܒܢ ܘܕܥܪܚ ܠܓܒܐ ܕܡܪܝܐ ܐܠܗܐ ܘܚܕܪܚ ܓܘ ܐܘܪ̈ܚܬܐ ܕܡܪܝܐ، ܠܐ ܕܥܪܚ ܠܚܛܝܬܢ ܩܕܡܝܬܐ، ܡܪܝܐ ܒܬ ܒܪܟ ܠܢ. ܡܪܝܐ ܒܬ ܝܗܒܠ ܠܢ ܒܘܪܟܬܐ ܕܝܗ، ܡܪܝܐ ܒܬ ܚܡܝ ܠܢ ܡܢܕܪܫ، ܒܬ ܡܠܝ ܠܢ ܡܢ ܪܘܚܐ ܕܩܘܕܫܐ ܩܕ ܗܘܐ ܡܗܕܝܢܐ ܩܐ ܕܝܢ، ܩܕ ܐܚܢܢ ܗܝܟ ܥܕܢܐ ܓܘ ܐܘܪܚܐ ܕܒܝܫܐ ܠܐ ܚܕܪܚ. So، ܐܘܦ ܛܘܒܐ ܡܨܢ ܐܡܪܢ ܝܠܗ، ܠܐܟܐ ܡܙܡܘܪܐ ܕ119 ܒܐܡܪܐ ܝܠܗ ܒܘܬ ܕܝܗ، ܛܘܒܐ ܝܠܗ ܒܕܘܙܘܬܐ ܚܕܐ ܒܘܪܟܬܐ، ܝܥܢܝ ܚܕ blessing ܝܠܗ، ܚܕ بركة ܝܠܗ ܩܕ ܡܪܝܐ ܟܐ ܝܗܒܠ ܠܗ. ܘܗܝ ܒܘܪܟܬܐ ܡܘܕܝ ܝܠܗ؟ ܟܐ ܝܗܒܐ ܚܕܘܬܐ، ܟܐ ܝܗܒܐ ܦܨܝܚܘܬܐ، ܟܐ ܝܗܒܐ ܫܒܩ ܒܪܢܫܐ ܕܗܘܐ ܡܠܝܐ ܗܡܫܐ ܡܢ ܚܕܘܬܐ. ܘܐܝܟ ܕܒܐܡܪܐ ܝܠܗ ܦܘܠܘܣ ܫܠܝܚܐ ܩܐ ܕܝܢ ܓܘ ܐܦܣܝ̈ܐ 1، ܓܪܓܐ 3، ܒܐܡܪܐ ܝܠܗ: ܒܪܝܟܐ ܝܠܗ ܐܠܗܐ ܒܒܐ ܕܡܪܢ ܝܫܘܥ ܡܫܝܚܐ، ܗܘ ܕܩܡ ܒܪܟ ܠܢ ܒܟܠܗ ܒܘܪ̈ܟܬܐ ܕܪܘܚܐ ܒܫܡܝܐ ܒܡܫܝܚܐ. So ܐܝܡܢ ܕܒܐܬܝܐ ܝܘܚ ܠܓܒܐ ܕܡܪܝܐ، ܐܝܡܢ ܕܗܡܘܢܐ ܝܘܚ ܡܢ ܟܠܗ ܠܒܢ، ܐܠܗܐ ܟܐ ܡܠܝ ܠܢ ܡܢ ܒܘܪ̈ܟܬܐ ܕܝܗ ܒܫܡܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. So ܠܐܟܐ ܒܐܡܪܐ ܝܠܗ ܛܘܒܐ ܠܕܐܢܝ ܕܝܢܐ كامل، أتقياء، ܕܝܢܐ ܒܚܕܪܐ. ܒܚܕܪܐ ܝܢܐ ܕܝܢܐ ܐܘܪ̈ܚܬܐ ܬܡܝܙ. ܓܘ ܡܘܕܝ ܝܢܐ ܐܘܪ̈ܚܬܐ ܕܝܗ ܬܡܝܙ؟ ܕܐܟܝ ܒܪܢܫܐ ܒܬ ܗܘܐ ܕܟܝܐ ܒܦܘܠܚܢܐ ܕܝܗ؟ ܗܝܡܢܘܬܗ ܒܡܪܝܐ، ܘܚܪܬܐ ܓܘܓ بشريعة ܕܐܠܗܐ، ܓܘܓ ܒܦܘܩܕܢܐ ܕܐܠܗܐ، ܓܘܓ ܒܚܘܒܐ ܕܐܠܗܐ. ܘشريعة ܕܐܠܗܐ ܐܝܡܢ ܒܐܡܪܐ ܝܘܚ، ܝܠܗ ܩܕ، ܝܥܢܝ، ܒܪܡܙܐ ܝܠܗ ܠܟܠ ܡܢܕܝ ܕܝܠܗ ܒܓܠܝܢܐ ܐܠܗܝܐ، ܒ revelation ܦܝܫܐ ܝܠܗ ܝܗܒܐ ܩܐ ܕܝܢ ܓܘ ܟܬܒܐ ܩܕܝܫܐ. ܟܬܒܐ ܩܕܝܫܐ ܕܗܡܙܡܢ ܒܣܗ ܗܡܫܐ ܒܪܡܙܐ ܒܐܡܪܐ ܝܘܢ ܡܢ ܐܘܪܝܬܐ ܘܡܢ ܚܕܬܐ. ܐܗܐ ܝܠܗ law of the Lord، ܝܥܢܝ ܐܝ شريعة، ܢܡܘܣܐ ܕܐܠܗܐ ܐܘܐ ܝܠܗ، ܕܝܠܗ ܗܡܙܡܢ ܕܐܠܗܐ ܡܢ تكوين ܘܗܠ رؤيا يوحنا اللاهوتي. ܐܝܐ ܝܠܗ ܟܬܒܐ ܩܕ ܗܡܙܡܢ ܕܐܠܗܐ ܦܝܫܠܗ ܝܗܒܠܬܐ ܩܐ ܐܢܫ̈ܐ ܦܪ̈ܝܫܐ ܦܪ̈ܝܫܐ ܡܢ ܢܒܝ̈ܐ. ܚܕܟܡܐ ܡܢܝܗܝ ܝܗܘܘ ܐܢܫ̈ܐ ܝܠܝܦ̈ܐ، ܚܕܟܡܐ ܡܢܝܗܝ ܝܗܘܘ ܐܢܫ̈ܐ ܥܝܕܝ̈ܐ، ܚܕܟܡܐ ܡܢܝܗܝ ܟܬܝܒܐ ܠܗܘܢ ܟܠ ܡܢܕܝ ܒܗܡܙܡܢ ܕܡܪܝܐ. ܒܚܙܝܬܘܢ ܪܒܐ ܓܗ̈ܐ، ܐܝܡܢ ܕܚܕ ܢܒܝܐ، ܐܢ ܝܠܗ ܚܙܩܝܐܝܠ، ܐܢ ܝܠܗ ܗܘܫܥ، ܐܢ ܝܠܗ ܐܫܥܝܐ، ܒܐܡܪܐ ܝܠܗ، ܗܘܐ ܠܗ ܗܡܙܡܢ ܕܡܪܝܐ ܐܠܝ ܒܐܡܪܐ. ܝܢ ܩܐ ܕܢܝܐܝܠ ܒܐܡܪܐ ܝܠܗ ܡܪܝܐ ܟܬܘܒ، ܒܐܡܪܐ ܝܠܗ، ܟܠ ܡܢܕܝ ܝܠܗ ܒܐܡܪܐ ܝܠܗ ܡܪܝܐ، ܒܐܡܪܐ ܝܠܗ ܡܪܝܐ. ܐܝܐ ܓܘ ܥܬܝܩܬܐ، ܓܘ ܢܒܝ̈ܐ. ܐܝܢܐ ܐܝܡܢ ܕܒܐܬܝܐ ܝܘܚ ܓܘ ܚܕܬܐ، ܒܚܙܝܐ ܝܘܚ ܫܘܚܠܦܐ كامل. ܣܒܒ ܗܘ ܐܠܗܐ ܕܗܡܙܡ ܗܘܐ ܒܦܘܡܐ ܕܢܒܝ̈ܐ، ܗܕܝܐ ܒܓܢܗ ܐܬܐ ܠܗ، تجسد ܥܒܕ ܠܗ ܒܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ، ܐܬܐ ܠܗ ܗܡܙܘܡܐ ܩܐ ܕܝܢ ܒܓܢܗ، ܒܚܘܒܗ ܐܠܗܝܐ. ܐܝܟ ܒܐܡܪܐ ܝܠܗ ܟܬܒܐ ܕܦܘܠܘܣ ܫܠܝܚܐ ܩܐ ܕܝܢ ܓܘ عبرانيين، ܩܕܡܝܬܐ ܐܠܗܐ ܗܘܡܙܡ ܠܗ ܒܢܒܝ̈ܐ ܒܫܪܟܐ ܕܡܢܕܝܢ̈ܐ، ܐܝܢܐ ܚܪܬܐ ܗܘܡܙܡ ܠܗ ܥܡܢ ܒܒܪܘܢܗ، ܒܒܪܘܢܗ. So، ܡܘܕܝ ܝܠܗ ܒܗܘܝܐ ܠܐܟܐ ܗܘ ܢܡܘܣܐ ܕܐܠܗܐ ܝܢ شريعة ܕܐܠܗܐ؟ ܝܠܗ ܗܘ ܡܢܕܝ ܕܝܠܗ ܦܝܫܐ ܟܬܝܒܐ ܓܘ ܟܬܒܐ ܩܕܝܫܐ. ܘܐܚܢܢ ܒܕܘܙܘܬܐ ܣܢܝܩܐ ܝܘܚ ܩܕ ܐܠܗܐ ܡܚܙܐ ܠܢ ܐܗܐ ܐܘܪܚܐ، ܣܢܝܩܐ ܝܘܚ، ܝܥܢܝ، ܗܡܫܐ ܗܝܪܬܐ ܕܐܠܗܐ ܩܕ ܡܚܙܐ ܠܢ، ܩܕ ܚܕܪܚ ܒܗܡܙܡܢ̈ܐ ܕܝܗ، ܩܪܚ ܠܗܡܙܡܢ̈ܐ ܕܝܗ. ܣܒܒ ܐܝܡܢ ܕܠܐ ܝܘܚ ܒܩܪܝܐ ܗܡܙܡܢ̈ܐ ܕܡܪܝܐ، ܐܝܡܢ ܕܠܐ ܝܘܚ ܦܪܡܘܝܐ ܗܡܙܡܢ̈ܐ ܕܡܪܝܐ، ܗܝ ܥܕܢܐ ܢܦܠܐ ܝܘܚ ܓܘ ܚܠܛܐ. ܣܒܒ ܠܐ ܝܘܚ ܦܪܡܘܝܐ ܒܟܡܝܠܘܬܐ ܡܘܕܝ ܡܪܝܐ ܒܛܠܒܐ ܝܠܗ ܡܢܢ ܓܘ ܟܬܒܐ ܩܕܝܫܐ. ܬܡܐ ܒܬ ܚܙܚ ܠܗ ܐܠܗܐ. ܣܒܒ ܐܝܟ ܕܗܡܫܐ ܐܡܪܢ، ܐܝܡܢ ܕܐܚܢܢ ܨܠܘܝܐ ܝܘܚ ܨܠܘܬܐ، ܐܚܢܢ ܗܡܙܘܡܐ ܝܘܚ ܡܢ ܡܪܝܐ. ܘܐܝܡܢ ܒܩܪܝܐ ܝܘܚ ܟܬܒܐ ܩܕܝܫܐ، ܗܝ ܥܕܢܐ ܡܪܝܐ ܗܡܙܘܡܐ ܝܠܗ ܥܡܢ. So ܡܪܝܐ ܡܚܙܘܝܐ ܝܠܗ ܐܘܪ̈ܚܬܗ. ܘܐܝܡܢ ܐܢܐ ܗܘ ܩܕܡܝܐ. ܗܠ ܐܕܝܐ ܐܝܡܢ ܕܩܪܢ ܟܬܒܐ ܩܕܝܫܐ، ܟܐ ܩܪܢ ܚܕܬܐ، ܪܒܐ ܓܗ̈ܐ ܒܚܙܝܬܘܢ ܕܡܥ̈ܐ ܕܥܝܢܢ ܒܬ ܨܠܝ، ܪܒܐ ܓܗ̈ܐ ܒܬ ܚܙܝܬܘܢ ܦܓܪܢ ܗܕܟܐ ܟܐ ܗܘܐ. ܩܡܘܕܝ؟ ܣܒܒ ܝܪܓܫܚ ܝܘܚ مذنبين، ܝܪܓܫܚ ܝܘܚ ܡܪ̈ܐ ܕܓܢܗܐ. ܠܐ، ܐܢܐ ܦܠܢ ܝܘܡܐ ܡܘܟܪܒܐ ܝܘܢ ܦܠܢ ܐܢܫܐ، ܐܢܐ ܟܪܟܪܝ ܒܦܠܢ، ܐܢܐ ܐܡܝܪܝ ܩܐ ܕܐܘܐ ܐܢܫܐ ܚܕܐ ܗܡܙܡܢ ܠܐ ܨܦܝܝ، ܘܒܚܙܝܐ ܝܘܢ ܩܕ ܡܪܢ ܝܫܘܥ ܡܫܝܚܐ ܗܕܟܐ ܠܐ ܝܠܗ ܡܠܘܦܢ. ܩܐ ܒܘܬ ܕܐܗܐ ܝܪܓܫܚ ܕܝܘܚ مذنبين. ܐܝܡܢ ܕܩܪܚ ܠܗ ܩܨܬܐ ܕܡܪܝܡ ܡܓܕܠܝܬܐ ܕܒܥܝ ܗܘܐ ܩܕ ܪܓܡܝ ܗܘܐ ܠܗ، ܡܪܢ ܐܝܡܢ ܕܦܚܘܠܗ ܝܠܗ ܒܐܡܪܐ ܝܠܗ ܟܐ ܝܠܗ ܐܢ ܐܢܫ̈ܐ ܕܝܗܘܐ ܒܪܓܡܐ ܒܥܝ ܩܛܠܝ ܗܘܐ ܠܟܝ؟ ܐܡܝܪܗ ܠܝܬ ܡܪܝ. ܐܡܝܪܗ ܚܘܫ ܐܘܦ ܐܢܐ ܠܐ ܕܝܢܢܟܝ، ܐܝܢܐ ܠܐ ܕܥܪܬ ܚܛܝܬ. ܒܬ ܦܚܠܢܟܝ ܐܝܢܐ ܠܐ ܕܥܪܬ ܚܛܝܬ. ܩܐ ܒܘܬ ܕܐܗܐ ܐܝܡܢ ܕܩܪܝ ܠܗ ܐܢܫܐ ܐܗܐ ܩܨܬ ܒܬ ܚܙܝ ܕܡܥ̈ܐ ܕܥܝܢܐ ܕܐܢܫܐ ܒܬ ܨܠܝ. ܣܒܒ ܡܫܝܚܐ ܟܐ ܒܥܝ ܠܢ. ܡܪܝܐ ܟܐ ܒܥܝ ܠܗܘܢ ܚܛܝ̈ܐ، ܐܝܢܐ ܚܛܝܬܐ ܠܐ ܡܚܒ ܠܗ ܡܪܝܐ. ܡܪܝܐ ܟܐ ܒܥܝ ܠܗܘܢ ܚܛܝ̈ܐ، ܐܝܢܐ ܚܛܝܬܐ ܠܐ ܡܚܒ ܠܗ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ، شريعة ܕܐܠܗܐ ܐܝ ܕܝܠܗ ܟܠ ܡܢܕܝ ܕܝܠܗ ܦܝܫܐ ܟܬܝܒܐ ܓܘ ܗܡܙܡܢ ܕܡܪܝܐ. ܓܘ ܓܪܓܐ ܕܬܪܝ ܡܢ ܡܙܡܘܪܐ ܕ119 ܒܐܡܪܐ ܝܠܗ، ܛܘܒܝܗܘܢ ܐܠܝ ܕܢܛܪܝ ܣܗܕܘܬܗ ܘܒܟܠܗ ܠܒܗܘܢ ܒܥܝ ܠܗ. ܛܘܒܐ ܕܐܢܝ، ܝܥܢܝ ܐܡܪܚ، ܚܡܝ ܠܗܘܢ، ܢܛܪܝ ܠܗܘܢ، ܛܒܩܝ ܠܗܘܢ ܐܝܟ ܕܐܡܪܚ. ܝܥܢܝ، ܐܝܢܐ ܗܡܫܐ fulfill ܥܒܕܝ ܠܗܘܢ ܗܘ ܡܢܕܝ ܕܝܠܗ ܟܬܝܒܐ، ܗܘ ܡܢܕܝ ܕܡܪܝܐ ܒܛܠܒܐ ܝܠܗ، ܘܡܢ ܟܠܗ ܠܒܗ، ܡܢ ܟܠܗ ܠܒܗ ܟܐ، ܐܡܪܚ ܛܠܒܝ ܠܗ، ܝܥܢܝ ܡܚܒܝ ܠܗ. ܐܝܟ ܕܐܡܝܪܝ، ܒܫܪܝܬܐ ܝܠܗ ܐܝܡܢ ܕܚܕ ܐܢܫܐ ܝܠܗ ܡܗܘܡܢܐ، ܟܐ ܓܪܒ ܟܡܐ ܕܡܨܐ ܢܛܪ ܠܗ ܗܘ ܡܢܕܝ ܕܝܠܗ ܦܝܫܐ ܟܬܝܒܐ ܓܘ ܟܬܒܐ ܩܕܝܫܐ. ܝܥܢܝ ܐܝܟ ܒܐܡܪܐ ܝܠܗ ܛܘܒܐ ܠܕܐܢܝ ܕܢܛܪܝ ܠܗ ܣܗܕܘܬܐ ܕܡܪܝܐ ܘܒܟܠܗ ܠܒܗ، ܟܠܗ ܠܒܐ ܕܝܗ ܒܥܝ ܠܗ، ܒܥܝ ܩܐ ܡܪܝܐ ܐܠܗܐ. ܗܠܒܬ، ܡܢ ܟܠܗ ܠܒܐ، ܐܗܐ، ܝܥܢܝ ܩܕ ܐܢܫܐ ܢܛܪ ܟܠ ܡܢܕܝ ܕܝܠܗ ܦܝܫܐ ܟܬܝܒܐ ܓܘ ܟܬܒܐ ܩܕܝܫܐ، ܝܠܗ ܩܕ ܬܡܡ ܠܗ ܐܢܫܐ ܡܢ ܠܒܗ، ܘܠܐ ܗܘܐ ܐܝܟ ܕܐܡܪܚ ܐܚܟܝ ܒܗܡܙܡܢ. ܩܐ ܛܘܦܣܐ ܡܪܢ ܐܡܝܪܗ ܩܐ ܕܝܢ، ܡܢܝ ܕܡܚܒ ܠܝ ܦܘܩܕܢ̈ܝ ܢܛܪ. So ܐܢ ܒܥܝܚ ܠܗ ܡܪܝܐ ܡܢ ܟܠܗ ܠܒܢ، ܓܪܓ ܦܘܩܕܢ̈ܐ ܕܝܗ ܢܛܪܚ ܠܗܘܢ. ܘܐܝܡܢ ܢܛܪܚ ܠܗܘܢ ܠܐ ܐܚܟܝ ܒܗܡܙܡܢ، ܐܠܐ ܒܥܒܕܐ، ܐܠܐ ܒܦܘܠܚܢܐ. ܐܝܟ ܕܝܠܗ ܒܐܡܪܐ ܝܥܩܘܒ ܫܠܝܚܐ ܩܐ ܕܝܢ ܓܘ 1:22، ܒܐܡܪܐ ܗܘܝܡܘܢ ܗܕܟܐ ܥܒܕܢ̈ܐ ܕܗܡܙܡܢ ܘܠܐ ܫܡܥܢ̈ܐ ܐܚܟܝ، ܘܠܐ ܡܚܠܛܝܬܘܢ ܓܢܘܟܘܢ. ܝܥܢܝ، but be doers of the word and not hearers only. ܝܥܢܝ ܗܘܚ ܬܡܡܢ̈ܐ ܗܘ ܡܢܕܝ ܕܝܠܗ ܦܝܫܐ ܟܬܝܒܐ ܩܐ ܕܝܢ. ܘܗܪ ܗܕܟ ܙܐ ܒܐܡܪܐ ܝܠܗ ܩܐ ܕܝܢ ܓܘ ܕܐܗܐ ܡܙܡܘܪܐ ܕܒܐܡܪܐ ܝܠܗ، ܘܡܢ ܟܠܗ ܠܒܗ ܒܥܝ ܠܗ، ܒܥܝ ܠܗ ܩܐ ܡܪܝܐ، ܒܥܝ شريعة ܕܡܪܝܐ، ܒܥܝ ܚܘܒܐ ܕܐܠܗܐ، ܒܥܝ ܟܬܒܐ ܩܕܝܫܐ، ܝܥܢܝ، ܗܢܘ ܕܝܢ، ܗܘ ܠܒܐ ܕܝܠܗ، ܗܘ ܠܒܐ ܕܗܘܐ ܦܘܠܝܐ ܠܬܪܝ ܣܗܡܐ، ܗܢܘ ܕܝܢ ܡܚܒܬܐ ܕܐܠܗܐ ܘܡܚܒܬܐ ܕܥܠܡܐ، ܐܗܐ ܐܢܫܐ ܠܐ ܡܨܐ ܕܢܛܪ ܦܘܩܕܢܐ ܕܐܠܗܐ. ܝܥܢܝ ܡܨܢ ܐܡܪܢ، ܐܢܐ ܠܐ ܡܨܢ ܐܣܩܢ ܐܬܘܢ ܪܫ ܫܘܪܐ، ܝܢ ܣܝܓܐ، ܝܢ fence، ܘܐܡܪܚ ܡܢ ܕܐܗܐ ܦܬܐ ܒܐܡܪܢ، ܗܐ ܐܢܐ ܡܚܒܢ ܠܗ ܐܠܗܐ، ܒܢܛܪܢ ܦܘܩܕܢܐ ܕܝܗ، ܐܝܢܐ ܡܢ ܕܐܗܐ ܦܬܐ ܐܚܪܬܐ ܐܘܦ ܡܢܕܝܢ̈ܐ ܐܚܪ̈ܢܐ ܕܓܘ ܥܠܡܐ ܒܥܝܢ ܠܗܘܢ. ܠܐ ܗܘܝܐ. ܠܐ ܗܘܝܐ، ܠܐ ܡܨܚ ܟܠܬ ܒܦܠܟܐ. ܠܐ ܡܨܚ ܠܦܠܚܐ ܠܬܪܝ ܐܠܗ̈ܐ، ܐܡܝܪܗ ܡܪܢ ܝܫܘܥ ܡܫܝܚܐ ܩܐ ܕܝܢ. ܐܢ ܬܟܪܝܬܘܢ ܠܘܩܐ 10 ܘܗܪ ܗܕܟ ܙܐ ܡܬܝ 22، ܡܢ ܓܪܓܐ 36 ܗܠ 40، ܐܢ ܬܟܪܝܬܘܢ، ܐܗܐ ܝܠܗ ܚܕܐ ܩܨܬ ܕܗܘ ܐܢܫܐ ܕܝܗܘܐ ܢܡܘܣܝܐ، ܗܘ ܐܢܫܐ ܕܝܕܥ ܗܘܐ شريعة. ܐܗܐ ܐܢܫܐ ܒܩܘܪܐ ܝܠܗ ܡܢ ܡܪܢ، ܓܘ ܡܬܝ 22 ܒܐܡܪܐ ܝܠܗ، ܐܝܢܝ ܝܠܗ ܗܘ ܦܘܩܕܢܐ ܩܕܡܝܐ ܓܘ ܢܡܘܣܐ، ܝܥܢܝ ܓܘ ܐܘܪܝܬܐ؟ ܡܪܢ ܓܘܘܒܐ ܝܠܗ ܒܐܡܪܐ ܝܠܗ، ܕܡܚܒܬ ܡܪܝܐ ܐܠܗܘܟ ܡܢ ܟܠܗ ܠܒܘܟ، ܡܢ ܟܠܗ ܓܢܘܟ، ܡܢ ܟܠܗ ܚܝܠܘܟ، ܡܢ ܟܠܗ ܚܝܠܘܟ، ܐܗܐ ܦܘܩܕܢܐ ܓܘܪܐ ܘܩܕܡܝܐ ܝܠܗ. ܘܬܪܝ ܟܐ ܕܡܐ ܐܠܗ ܡܚܒܬ ܗܘ ܕܝܠܗ ܩܘܪܒܐ ܡܢܘܟ، ܝܢ ܫܒܒܘܟ ܐܝܟ ܓܢܘܟ. ܒܕܐܢܝ ܬܪܝ ܟܠܝܬܐ ܝܠܗ، ܐܣܝܪܬܐ ܝܠܗ ܐܘܪܝܬܐ ܘܢܒܝ̈ܐ. ܝܥܢܝ ܐܢ ܒܥܝܬ ܬܡܡܬ ܠܗ ܢܡܘܣܐ ܕܐܠܗܐ، ܒܥܝܬ ܚܕܪܬ ܓܘ ܐܘܪ̈ܚܬܐ ܕܡܪܝܐ، ܝܠܗ ܕܡܚܒܬ ܠܗ ܡܪܝܐ ܐܠܗܘܟ ܡܢ ܟܠܗ ܠܒܘܟ، ܡܢ ܟܠܗ ܓܢܘܟ، ܡܢ ܟܠܗ ܚܝܠܘܟ، ܡܢ ܟܠܗ ܚܝܠܘܟ. ܘܗܘ ܕܬܪܝ ܝܠܗ ܕܡܚܒܬ ܗܘ ܕܝܠܗ ܩܘܪܒܐ ܡܢܘܟ ܐܝܟ ܓܢܘܟ. So ܡܚܒܬܐ ܕܐܠܗܐ ܕܡܙܡܘܪܐ ܠܐܟܐ ܒܐܡܪܐ ܝܠܗ، ܠܐ ܝܠܗ ܕܗܘܐ ܚܕ ܠܒܐ منقسم. ܝܥܢܝ ܗܐ، ܚܕܟܐ ܒܡܚܒܢ ܩܐ ܡܪܝܐ ܐܕܝܘܡ، ܚܕܟܐ ܒܩܪܢ ܟܬܒܐ ܩܕܝܫܐ ܐܕܝܘܡ، ܒܬܘܒܢ، ܩܘܕܡܐ ܒܬ ܐܙܠܢ ܒܚܕܪܢ ܐܝܟ ܕܐܢܐ ܒܣܡܐ ܠܝ. ܠܐ، ܠܐ، ܗܕܟܐ ܠܐ ܗܘܝܐ. ܐܢ ܡܚܒܚ ܠܗ ܡܪܝܐ ܡܢ ܟܠܗ ܠܒܢ ܓܪܓ. ܝܥܢܝ ܟܠ ܡܢܕܝ ܕܝܠܗ ܓܘ ܕܘܢܝܐ ܓܪܓ ܫܒܩܬ ܠܗ ܠܚܕܐ ܦܬܐ. ܟܠܗ ܚܝܘܟ، ܪܘܚܝܘܟ، ܐܡܪܚ، ܓܢܐ ܕܝܘܟ، ܦܓܪܐ ܕܝܘܟ، ܟܠܗ ܝܗܒܬ ܠܗܘܢ ܩܐ ܡܪܝܐ. ܟܠܗ. ܓܘ ܕܐܗܐ ܕܘܢܝܐ. ܘܡܪܝܐ ܩܘܠܐ ܒܝܗܒܠ ܩܐ ܕܝܢ، ܩܕ ܒܬ ܝܗܒܠ ܠܢ ܚܝ̈ܐ ܐܒܕܝܢܝ̈ܐ. ܟܠ ܡܢܕܝ ܕܐܝܬܠܢ ܝܗܒܚ ܠܗ ܩܐ ܡܪܝܐ. ܐܝܢܐ ܗܠܒܬ ܐܢܐ ܠܐ ܝܘܢ ܒܐܡܪܐ ܚܕ ܐܢܫܐ ܕܝܠܗ ܐܝܬܠܗ ܟܠܦܬ، ܐܝܬܠܗ ܝܠ̈ܐ، ܘܓܒܘܬܗ ܝܠܗ، ܓܪܓ ܦܠܚ، ܓܪܓ ܐܟܠ، ܓܪܓ ܫܬܐ، ܓܪܓ ܡܩܡ ܒܢܘܢ̈ܐ، ܓܪܓ ܬܓܒܪ ܒܢܘܢ̈ܗ ܒܚܘܒܐ ܕܐܠܗܐ. ܐܝܢܐ ܕܡܚܒܬ ܗܘ ܒܒܐ ܘܝܡܐ ܕܡܚܒܝ ܒܢܘܢ̈ܐ ܒܘܫ ܙܘܕܐ ܡܢ ܡܪܢ ܝܫܘܥ ܡܫܝܚܐ، ܩܐ ܡܪܢ ܠܐ ܝܠܗ ܚܫܝܚܐ، ܡܪܢ ܓܢܗ ܐܡܝܪܗ، ܗܘ ܕܡܚܒ ܒܪܘܢܐ ܝܢ ܒܪܬܐ ܒܘܫ ܙܘܕܐ ܡܢܝ ܠܐ ܝܠܗ ܚܫܝܚܐ ܩܐ ܕܝܝ، ܗܘ ܕܡܚܒ ܐܚܘܢܐ ܝܢ ܚܬܐ ܒܘܫ ܙܘܕܐ ܡܢܝ ܠܐ ܝܠܗ ܚܫܝܚܐ. ܟܠ ܡܢܝ ܕܠܐ ܫܩܠ ܙܩܝܦܐ ܘܐܬܐ ܒܬܪܝ ܠܐ ܝܠܗ ܚܫܝܚܐ ܩܐ ܕܝܝ. So ܒܫܒܩܚ ܟܠ ܡܢܕܝ ܓܘ ܕܐܗܐ ܕܘܢܝܐ ܩܕ ܬܒܥܚ ܠܡܪܢ ܝܫܘܥ ܡܫܝܚܐ. ܘܡܢܕܪܫ ܒܬ ܐܡܪܢ ܩܕ ܠܐ ܝܠܗ ܡܥܢܝܐ ܕܡܪܢ ܩܕ ܐܚܢܢ ܒܢܘܢ̈ܢ ܒܬ ܫܒܩܚ ܠܗܘܢ، ܒܢܬ̈ܢ ܒܬ ܫܒܩܚ ܠܗܘܢ، ܚܕ ܒܐܡܪܐ ܐܢܐ ܓܘܪܝ ܒܬ ܫܒܩܢ ܠܗ، ܗܘ ܐܚܪܢܐ ܒܬ ܐܡܪ ܒܟܬܝ ܒܬ ܫܒܩܢ ܠܗ، ܣܒܒ ܟܬܒܐ ܩܕܝܫܐ ܗܕܟܐ ܒܐܡܪܐ. ܠܐ، ܠܐ، ܠܐ. ܝܥܢܝ ܟܡܐ ܕܡܨܐ ܐܢܫܐ، ܡܨܐ ܗܘܐ ܩܘܪܒܐ ܕܐܠܗܐ ܓܘ ܚܝܘܗ، ܟܡܐ ܕܡܨܬ ܝܗܒܬ ܠܗ ܗܘ ܡܢܕܝ ܒܘܫ ܛܒܐ ܘܥܠܠ ܡܢ ܟܠ ܡܢܕܝ ܩܐ ܡܪܝܐ ܐܠܗܐ. ܘܕܬܪܝ ܕܝܠܗ ܒܐܡܪܐ ܝܠܗ ܡܚܒܬ ܡܪܝܐ ܐܠܗܘܟ ܡܢ ܟܠܗ ܠܒܘܟ، ܗܘ ܐܚܪܢܐ ܕܕܡܐ ܐܠܗ ܡܚܒܬ ܠܗ ܗܘ ܕܝܠܗ ܩܘܪܒܐ ܡܢܘܟ ܐܝܟ ܓܢܘܟ. ܐܝܐ ܗܡܙܡ ܗܘܐ ܠܝ ܒܘܬ ܕܝܗ ܡܢ ܩܕܡ ܚܕܟܡܐ ܫܒܘܥ̈ܐ. ܚܪܬܐ ܐܙܠܚ ܓܘ ܦܣܘܩܐ ܕܬܠܬܐ، ܝܢ ܓܪܓܐ ܕܬܠܬܐ، ܒܐܡܪܐ ܝܠܗ، ܘܠܐ ܥܒܕ ܥܘܠܐ ܘܗܠܟ ܒܐܘܪ̈ܚܬܗ. ܝܥܢܝ، ܐܡܪܚ، ܠܐ ܝܢܐ ܥܒܝܕܐ ܚܕ، ܐܡܪܚ، ܚܛܝܬܐ، ܘܓܘ ܐܘܪ̈ܚܬܐ ܕܡܪܝܐ ܟܐ ܚܕܪܝ. ܝܥܢܝ ܐܢ ܠܐܟܐ ܓܫܩܚ، ܐܚܢܢ ܦܪܡܘܝܐ ܝܘܚ ܩܕ ܐܘܪܚܐ ܕܡܪܝܐ ܗܡܫܐ ܝܠܗ ܒܗܪܐ. ܐܘܪܚܐ ܕܡܪܝܐ، ܗܡܙܡܢ ܕܡܪܝܐ، ܐܝܡܢ ܕܩܪܚ ܒܝܗ، ܗܡܫܐ ܚܙܚ ܒܗܪܐ. ܘܣܛܢܐ ܬܡܐ ܠܐ ܥܡܪ. ܩܐ ܒܘܬ ܕܐܗܐ ܐܢ ܓܫܩܚ ܐܘܦ ܓܘ ܝܘܚܢܢ 3 ܡܢ ܓܪܓܐ ܕ19 ܗܠ 22، ܐܝܡܢ ܕܡܪܢ ܘܦܪܘܩܢ ܒܐܡܪܐ ܝܠܗ، ܒܐܡܪܐ ܝܠܗ ܐܗܐ ܝܠܗ ܕܝܘܢ ܕܒܗܪܐ ܐܬܐ ܠܗ ܠܥܠܡܐ، ܘܒܢܝ̈ܢܫܐ ܡܘܚܒ ܠܗܘܢ ܚܫܟܐ ܒܘܫ ܙܘܕܐ ܡܢ ܒܗܪܐ، ܣܒܒ ܦܘܠܚܢ̈ܐ ܝܢܐ ܒܝܫ̈ܐ. ܐܝܢܐ ܟܠ ܕܥܒܕ ܒܝܫܬܐ، ܝܢ ܡܢܕܝܢ̈ܐ ܠܐ ܨܦܝܝ، ܒܐܡܪܐ ܟܐ ܣܢܐ ܠܒܗܪܐ، ܘܠܐ ܐܬܐ ܠܟܣ ܒܗܪܐ، ܩܕ ܠܐ ܦܝܫܝ ܦܘܠܚܢ̈ܗ ܚܙܝܐ. ܝܥܢܝ ܐܝܟ ܕܐܢ ܕܐܟܝ ܚܕ ܐܢܫܐ ܝܐܡܪ ܐܢܐ ܦܓܪܝ ܣܠܡܬ ܝܠܗ، ܐܝܢܐ ܐܝܡܢ ܕܡܘܪܐ ܠܗ ܓܘ ܚܘܬ X-ray، ܗܝ ܥܕܢܐ ܒܚܙܝ ܩܕ ܪܬܐ ܕܝܗ، kidneys ܕܝܗ ܝܢܐ، lungs ܕܝܗ ܝܢܐ، ܟܠܗ ܠܐ ܝܢܐ ܣܠܡܬ. ܐܝܢܐ ܡܢ ܩܕܡ ܬܪܥܐ ܒܐܡܪ ܐܢܐ ܪܒܐ ܨܦܝܝ ܝܘܢ. ܐܝܢܐ ܗܕܟܐ ܐܘܦ ܐܚܢܢ ܒܦܘܠܚܢܢ ܒܠܟܐ ܝܘܚ ܨܦܝܝ ܐܢܫ̈ܐ. ܐܝܢܐ ܐܝܡܢ ܕܐܬܚ ܠܟܣ ܒܗܪܐ، ܦܝܫܝ ܓܠܝܐ ܦܘܠܚܢ̈ܐ ܕܝܢ. ܐܝܢܐ ܗܕܟܐ ܝܠܗ ܒܐܡܪܐ ܡܪܢ، ܩܕ ܗܘ ܕܣܢܝ، ܗܘ ܕܥܒܕ ܫܘܠܢ̈ܐ ܚܪܒܐ، ܠܐ ܐܬܐ ܠܟܣ ܒܗܪܐ ܩܕ ܦܘܠܚܢ̈ܗ ܠܐ ܦܝܫܝ ܓܠܝܐ. ܐܝܢܐ ܗܘ ܕܥܒܕ ܫܪܪܐ، ܗܘ ܐܢܫܐ ܕܥܒܕ ܫܪܪܐ ܟܐ ܐܬܐ ܠܟܣ ܒܗܪܐ، ܦܝܫܝ ܝܕܝܥܐ ܦܘܠܚܢ̈ܗ ܒܐܠܗܐ ܥܒܝܕܐ ܝܢܐ. ܗܘ ܐܢܫܐ ܕܝܠܗ ܩܘܪܒܐ ܕܡܪܝܐ ܟܐ ܐܬܐ ܡܟܪܙ ܡܠܦ، ܩܡܘܕܝ؟ ܣܒܒ ܡܪܝܐ ܗܡܙܘܡܐ ܝܠܗ ܓܘ ܦܘܡܐ ܕܗܘ ܐܢܫܐ. ܘܒܕܗܘ ܐܢܫܐ ܦܐܫ ܫܘܒܚܐ ܫܡܐ ܕܐܠܗܐ. ܚܙܝ ܦܘܠܚܢܘܟܘܢ ܛܒ̈ܐ ܘܫܒܚܝ ܠܒܒܘܟܘܢ ܒܫܡܝܐ. ܐܝܢܐ ܠܐܟܐ ܙܐ ܗܪ ܓܘ ܕܐܗܐ ܓܪܓܐ ܒܐܡܪܐ ܝܠܗ، ܠܐ ܝܢܐ ܥܒܝܕܐ ܥܘܠܐ، ܘܚܕܪ ܠܗܘܢ، ܝܢ ܟܐ ܚܕܪܝ ܒܐܘܪ̈ܚܬܐ. ܠܐܟܐ ܗܡܙܘܡܐ ܝܠܗ ܒܘܬ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ، ܝܢ طرق ܡܨܚ ܐܡܪܚ ܠܗ. ܐܝܢܐ ܐܢ ܓܘ ܓܪܓܐ ܩܕܡܝܐ، ܐܢ ܩܪܝ ܗܘܐ ܠܢ ܘܬܟܪܝܬܘܢ، ܒܐܡܪܐ ܝܠܗ ܛܘܒܐ ܠܐܢܝ ܕܠܐ ܠܟܐ ܝܢܐ، ܛܘܒܐ ܠܐܢܝ ܕܝܢܐ ܕܟܝ̈ܐ ܘܕܠܐ ܠܟܐ ܝܢܐ ܓܘ ܐܘܪܚܐ، ܚܕ ܐܘܪܚܐ. ܐܝܢܐ ܒܟܠ ܐܚܘܠ، ܐܢ ܝܢܐ ܐܘܪ̈ܚܬܐ، ܝܥܢܝ ܦܪ̈ܝܫܐ ܦܪ̈ܝܫܐ، طرق ܦܪ̈ܝܫܐ ܦܪ̈ܝܫܐ، ܝܢ ܚܕ طريق ܝܠܗ، ܐܝܢܐ ܐܚܢܢ ܟܠܢ ܒܝܕܥܝܐ ܝܘܚ ܩܕ ܗܘ طريق، ܗܘ ܐܘܪܚܐ ܝܠܗ ܡܫܝܚܐ. ܡܪܢ ܝܫܘܥ ܡܫܝܚܐ. ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. ܘܗܘ ܐܘܪܚܐ ܝܠܗ ܦܘܠܚܢܐ ܕܒܪܢܫܐ، ܐܝ ܕܟܐ ܩܪܒܢܐ ܠܗ ܠܓܒܐ ܕܐܠܗܐ. ܚܪܬܐ ܓܘ ܓܪܓܐ ܕ4 ܒܐܡܪܐ ܝܠܗ: ܐܢܬ ܦܩܕ ܡܬܢܛܪܘܢ ܦܘܩܕܢܝܟ ܪܘܪܒܐܝܬ. ܐܢܬ ܛܠܒ ܠܘܟ، ܐܢܬ ܦܩܕ ܠܘܟ ܝܐ ܡܪܝܐ، ܩܕ ܦܘܩܕܢܘܟ ܦܝܫܝ، ܐܡܪܚ، ܬܘܡܡܐ ܟܠܢܐܝܬ، تماماً، ܐܝܟ ܕܐܡܪܚ utterly، ܦܝܫܝ ܬܘܡܡܐ ܦܘܩܕܢܐ ܕܝܘܟ. ܟܠ ܢܒܝ̈ܐ ܒܬ ܚܙܚ ܠܗܘܢ، ܐܢ ܝܠܗ ܚܙܩܝܐܝܠ، ܡܢܝ ܕܝܢܐ، ܗܘܫܥ، ܒܬ ܚܙܚ ܗܡܫܐ ܡܪܝܐ ܒܟܪܒܐ ܝܠܗ ܡܢ ܒܢܝ̈ ܝܣܪܝܠ، ܒܐܡܪܐ ܣܒܒ ܦܘܩܕܢܐ ܕܝܝ ܠܐ ܢܛܪܘܟܘܢ، ܐܘܪ̈ܚܬܝ ܠܐ ܚܕܪܘܟܘܢ، ܒܬ ܣܦܢܘܟܘܢ ܒܐܝܕܐ ܕܒܒܠܝ̈ܐ، ܒܬ ܣܦܢܘܟܘܢ ܗܕܟܐ، ܒܬ ܬܠܡܢܘܟܘܢ، ܣܒܒ ܦܘܩܕܢܝ ܐܘܪ̈ܚܬܝ ܠܐ ܝܬܘܢ ܒܢܛܪܐ. ܩܐ ܒܘܬ ܕܐܗܐ ܒܐܡܪܐ ܝܠܗ: ܐܢܬ ܦܩܕ ܠܘܟ، ܦܩܕ ܠܘܟ ܝܐ ܡܪܝܐ، ܩܕ ܦܘܩܕܢܘܟ ܦܝܫܝ ܢܛܝܪ̈ܐ ܟܠܢܐܝܬ. ܘܐܕܝܘܡ ܙܐ ܡܪܝܐ ܒܦܩܕܐ ܝܠܗ ܩܐ ܕܝܝ ܚܛܝܐ ܘܩܐ ܕܝܘܟܘܢ ܩܕ ܦܘܩܕܢܘܟ ܦܝܫܝ ܢܛܝܪ̈ܐ، ܩܕ ܚܝܚ ܚܕܝܐ، ܚܝܚ ܚܕܝܐ ܘܝܗܒܠ ܠܢ ܐܢ ܚܝ̈ܐ ܐܒܕܝܢܝ̈ܐ. So ܒܘܬ ܕܐܗܐ ܒܐܡܪܐ ܝܠܗ، ܝܥܢܝ تماماً، utterly ܦܝܫܝ ܚܘܡܝܐ ܝܢ ܢܛܝܪ̈ܐ ܦܘܩܕܢ̈ܐ ܕܝܘܟܘܢ. ܓܫܩܚ ܓܘ Deuteronomy، ܝܢ ܬܢܝܢ ܢܡܘܣܐ، ܝܢ تثنية 6، ܡܢ ܓܪܓܐ ܕ6 ܗܠ 9، ܒܚܙܝܐ ܝܘܚ ܡܪܝܐ ܗܕܟܐ ܒܐܡܪܐ ܝܠܗ ܩܐ ܡܘܫܐ، ܒܐܡܪܐ ܝܠܗ: ܫܒܘܩ ܗܘܝ ܐܢܐ ܚܒܪ̈ܢܐ، ܐܝܢܝ ܕܐܢܐ ܡܣܦܘܝܐ ܝܘܢ ܩܐ ܕܝܘܟ ܐܕܝܘܡ، ܗܘܝ ܥܠ ܠܒܘܟ، ܘܗܩܝ ܠܗܘܢ ܩܐ ܒܢܘܢܘܟ، ܘܗܡܙܡ ܝܢ ܗܓܝ ܒܝܗܝ ܒܕܗܝ ܥܕܢܐ ܕܝܘܬ ܝܬܝܒܐ ܓܘ ܒܝܬܘܟ، ܘܒܕܗܝ ܥܕܢܐ ܕܒܓܘܓܐ ܝܘܬ ܓܘ ܐܘܪܚܐ، ܘܒܕܗܝ ܥܕܢܐ ܕܡܝܟܐ ܝܘܬ، ܘܒܕܗܝ ܥܕܢܐ ܕܪܥܫܬ. ܦܘܩܕܢܘܟ ܐܢܐ ܝܢܐ، ܝܐ ܡܪܝܐ، ܐܢܬ ܦܩܕ ܠܘܟ ܗܕܟܐ، ܩܕ ܦܝܫܝ ܢܛܝܪ̈ܐ ܦܘܩܕܢ̈ܐ ܕܝܘܟ. ܩܐ ܗܕܟܐ ܐܚܢܢ، ܒܠܟܐ ܟܡܐ ܒܣܡܬܐ ܝܠܗ ܩܕ ܐܡܪܢ ܐܢ ܚܕ ܐܢܫܐ ܡܨܐ ܝܠܦ ܠܗ ܚܕܟܡܐ ܓܪ̈ܓܐ ܡܢ ܟܬܒܐ ܩܕܝܫܐ ܡܢ ܠܒܗ، ܟܡܐ ܒܣܡܬܐ ܝܠܗ. ܝܠܦ ܠܗ ܚܕ ܬܪܝ ܓܪ̈ܓܐ، ܚܪܬܐ ܒܝܠܦ ܬܠܬܐ ܓܪ̈ܓܐ، ܚܪܬܐ ܒܝܠܦ ܐܪܒܥܐ ܓܪ̈ܓܐ، ܚܪܬܐ ܒܬ ܝܠܦ ܡܙܡܘܪܐ، ܟܡܐ ܒܣܡܬܐ ܝܠܗ. ܝܥܢܝ ܒܠܟܐ ܐܕܝܘܡ ܪܒܐ ܡܢܢ ܐܢ ܓܘܢܩ̈ܐ ܝܢܐ ܚܕ ܡܬܐ، ܒܠܟܐ ܪܒܐ ܙܡܪ̈ܝܬܐ ܕܙܡܪ̈ܐ ܦܪ̈ܝܫܐ ܦܪ̈ܝܫܐ ܕܕܘܢܝܐ ܒܬ ܝܠܦܝ ܠܗܘܢ ܡܢ ܠܒܗ. ܐܝܢܐ ܟܡܐ ܡܢܢ ܝܠܦܝ ܬܪܝ ܚܒܪ̈ܐ ܕܡܪܢ ܐܡܝܪܗ ܠܗ ܒܨܘܪܐ؟ ܟܡܐ ܒܣܡܬܐ ܝܠܗ. ܐܢܬ ܦܩܕ ܠܘܟ، ܒܐܡܪܐ ܝܠܗ، ܕܦܘܩܕܢܘܟ ܦܝܫܝ ܢܛܝܪ̈ܐ utterly، ܒܟܡܝܠܘܬܐ. ܩܐ ܒܘܬ ܕܐܗܐ ܒܪܢܫܐ ܒܣܡܬܐ ܝܠܗ ܩܕ ܗܡܫܐ ܐܝܡܢ ܕܝܠܦ ܠܗܘܢ ܗܝ ܥܕܢܐ ܒܬ ܗܘܐ، ܐܝܟ ܕܐܡܪܚ، ܡܟܡܠܢܐ ܕܪܙܝܐ ܕܐܠܗܐ ܘܬܡܡܢܐ ܕܗܘ ܡܢܕܝ ܒܗܝܪܬܐ ܕܐܠܗܐ، ܣܒܒ ܒܪܢܫܐ ܒܓܢܗ ܠܐ ܡܨܐ، ܠܐ ܡܨܐ. ܚܪܬܐ ܓܘ ܓܪܓܐ ܕ5، ܒܐܡܪܐ ܝܠܗ، ܐܢܬ ܦܩܕ ܕܡܬܢܛܪܘܢ ܦܘܩܕܢܝܟ ܪܘܪܒܐܝܬ. ܐܢܬ، ܡܚܠܝܬܐ، ܓܘ ܓܪܓܐ ܕ5 ܒܐܡܪܐ ܝܠܗ، ܐܫܬܘ ܒܕܝܢ ܡܬܩܢܢ ܐܘܪܚܐ ܕܐܛܪ ܦܘܩܕܢܝܟ. ܝܥܢܝ ܒܚܕ ܐܘܪܚܐ، ܛܘܒܐ ܕܐܘܪ̈ܚܬܐ ܕܝܝ ܠܐ ܗܘܝ ܪܦܝܐ ܓܘ ܢܛܪܬܐ ܕܦܘܩܕܢ̈ܐ ܕܝܘܟ. ܝܥܢܝ ܛܘܒܐ ܕܠܐ ܗܘܢ ܪܦܝܐ ܓܘ ܢܛܪܬܐ ܕܦܘܩܕܢ̈ܐ ܕܝܘܟ. ܝܥܢܝ ܠܐ ܗܘܝܐ ܐܕܝܘܡ ܒܥܝܢ ܨܠܢ ܨܠܘܬܐ ܒܐܡܪܢ ܠܐ، ܐܕܝܘܡ ܕܘܢ ܟܟܝܚܐ ܒܫܒܩܢ ܠܗ ܠܐ ܨܠܢ ܨܠܘܬܐ. ܩܐ ܛܘܦܣܐ ܐܕܝܘܡ ܕܚܕܒܫܒܐ ܝܠܗ ܕܐܙܠܢ ܒܝܬܐ ܕܐܠܗܐ، ܕܝܠܗ ܕܘܢ ܣܩܝܕܐ ܐܕܝܘܡ ܒܬ ܕܡܟܢ ܒܫܒܩܢ ܠܗ ܩܐ ܚܕ ܚܕܒܫܒܐ ܐܚܪܢܐ. ܐܕܝܘܡ ܒܥܝܢ ܩܪܢ ܟܬܒܐ ܩܕܝܫܐ، ܕܝܠܗ ܕܘܠܗ ܚܕ ܦܝܠܡ ܝܢ ܛܘܠܬܐ ܕܓܘܬܐ ܝܠܗ ܒܘܫ ܒܣܡܬܐ ܝܠܗ ܒܠܓܢ ܒܝܗ. ܛܘܒܐ ܒܐܡܪܐ ܝܠܗ، ܐܫܬܘ ܒܕܝܢ ܡܬܩܢܢ ܐܘܪܚܐ ܕܐܛܪ ܦܘܩܕܢ̈ܐ. ܛܘܒܐ ܕܠܐ ܗܘܢ ܪܦܝܐ، ܠܐ ܪܦܢ ܓܘ ܐܘܪ̈ܚܬܐ ܕܝܝ ܩܕ ܢܛܪܢ ܦܘܩܕܢ̈ܐ ܕܝܘܟ. ܝܥܢܝ، ܐܗܐ ܡܙܡܘܪܐ ܡܠܘܦܢ ܝܠܗ ܩܕ ܛܠܒܚ ܗܝܪܬܐ ܕܐܠܗܐ. ܘܐܗܐ ܛܠܒܬܐ ܕܗܝܪܬܐ ܕܐܠܗܐ، ܐܝܟ ܕܡܫܝܚܐ ܐܡܝܪܐ ܠܗ ܩܐ ܕܝܢ، ܒܐܡܪܐ ܝܠܗ ܐܚܬܘܢ ܕܠܐ ܕܝܝ ܠܐ ܡܨܝܬܘܢ ܠܥܒܕܐ ܚܕ ܡܢܕܝ. ܩܕ ܢܛܪܚ ܦܘܩܕܢ̈ܐ ܕܐܠܗܐ، ܣܢܝܩܐ ܝܘܚ، ܣܢܝܩܐ ܝܘܚ ܗܝܪܬܐ ܕܐܠܗܐ. ܛܠܘܒܘܢ ܒܬ ܦܐܫ ܝܗܒܐ ܩܐ ܕܝܘܟܘܢ، ܡܪܢ ܒܦܘܡܗ ܩܕܝܫܐ ܐܡܝܪܗ ܩܐ ܕܝܢ. ܘܒܚܙܚ ܐܗܐ ܟܬܒܐ ܕܐܗܐ ܡܙܡܘܪܐ ܐܝܟ ܕܘܝܕ ܝܠܗ ܒܐܡܪܐ ܝܠܗ، ܠܐ ܒܥܝܢ ܗܘܢ ܪܦܝܐ ܝܐ ܡܪܝܐ، ܝܥܢܝ ܣܢܘܕ ܠܝ ܩܕ ܠܐ ܗܘܢ ܪܦܝܐ، ܕܗܡܫܐ ܢܛܪܢ ܦܘܩܕܢܘܟ، ܝܠܗ ܡܢ ܟܠܗ ܠܒܗ ܐܗܐ ܡܢܕܝ ܒܐܡܪܐ ܝܠܗ. ܘܒܬ ܚܙܚ ܐܗܐ ܐܢܫܐ ܕܘܝܕ ܐܝܟ ܕܝܢ ܝܠܗ، ܐܝܟ ܒܪܢܫܐ ܥܝܕܝܐ ܝܠܗ، ܐܘܦ ܗܘ ܛܠܒܐ ܝܠܗ ܗܝܪܬܐ ܕܐܠܗܐ. ܘܠܐ ܝܠܗ ܒܬ ܩܐ ܛܘܦܣܐ ܝܬܝܒܐ ܕܘܝܕ ܡܠܟܐ ܕܟܬܒ ܠܗ ܚܕ ܐܪܒܥܐ ܚܡܫܐ ܐܢܐ ܟܬܒ̈ܐ، ܐܢܐ ܦܬܘ̈ܬܐ، ܝܢ ܟܬܒ ܠܗ ܚܕ ܐܛܪܘܚܐ، ܝܢ ܟܬܒ ܠܗ ܚܕ thesis، ܩܕ ܡܨܐ ܒܝܗ ܩܪܒܢ ܠܐܠܗܐ. ܠܐ ܝܐ ܡܪܝܐ. ܐܝܢ ܒܥܝܚ ܟܘ ܒܐܡܪܐ ܝܠܗ ܝܐ ܡܪܝܐ ܐܢܐ ܦܫܝܛܐ ܐܢܫܐ ܝܘܢ، ܒܨ ܡܬܚ ܠܗ ܒܕܐܗܐ ܦܨܠܐ. ܐܢܐ ܚܕ ܐܢܫܐ ܦܫܝܛܐ ܝܘܢ، ܐܢܐ ܚܕ ܐܢܫܐ ܣܟܠܐ ܝܘܢ، ܐܢܐ ܚܕ ܐܢܫܐ ܠܐ ܦܪܡܝܢܐ ܝܘܢ. ܓܘ ܠܒܝ ܐܢܬ ܝܘܬ ܝܐ ܡܪܝܐ، ܟܠ ܡܢܕܝ ܐܢܬ ܝܘܬ ܓܘ ܠܒܐ ܕܝܝ. ܗܝܪܝ ܕܠܐ ܪܦܢ ܩܕ ܢܛܪܢ ܦܘܩܕܢܐ ܕܝܘܟ. ܘܐܢܐ ܘܐܢܬ ܙܐ ܡܨܚ ܐܡܪܚ ܠܗ ܐܝܐ. ܐܘܦ ܐܢܐ ܘܐܢܬ ܓܪܓ ܐܡܪܚ ܠܗ ܗܡܫܐ. ܗܝܪܢ ܝܐ ܡܪܢ ܝܫܘܥ ܡܫܝܚܐ، ܗܝܟ ܥܕܢܐ ܠܐ ܗܘܚ ܪܦܝܐ. ܢܛܪܚ ܗܡܙܡܢܘܟ، ܒܠܓܚ ܒܗܡܙܡܢܘܟ، ܩܕ ܗܘܝܬ ܗܡܫܐ ܓܘ ܚܝܢ، ܝܐ ܦܪܘܩܐ ܕܥܠܡܐ. ܚܪܬܐ ܐܢ ܐܬܚ ܠܓܪܓܐ ܕ6، ܡܢ ܒܬܪ ܕܢܛܪܚ ܦܘܩܕܢܘܟ ܫܪܟܐ ܒܐܡܪܐ ܝܠܗ، ܐܝܡܢ ܢܛܪܚ ܦܘܩܕܢܘܟ ܒܐܡܪܐ ܝܠܗ ܚܪܬܐ ܓܘ ܓܪܓܐ ܕ6، ܠܐ ܐܒܗܬ ܡܐ ܕܢܛܪܬ ܟܠܗܘܢ ܦܘܩܕܢܝܟ. ܝܥܢܝ ܗܝܓܗ ܐܢܐ ܐܚܪܢܐ ܒܬܪ ܩܡ ܝܗܒܬ ܠܝ ܚܝܠܐ ܘܐܢܐ ܒܠܝܓܐ ܝܘܢ ܒܗܡܙܡܢܘܟ، ܗܝܓܗ ܒܐܡܪܐ ܐܢܐ ܠܐ ܢܟܦܢ ܩܕ ܓܫܩܢ ܝܢ ܬܡܡܢ ܦܘܩܕܢܐ ܕܝܘܟ. ܠܐ ܢܟܦܢ. ܝܕܥܝܬܘܢ ܡܘܚܒ̈ܝ، ܗܡܫܐ ܢܟܦܬܐ ܡܐܝܟܐ ܐܬܝܐ؟ ܡܢ ܚܛܝܬܐ. ܢܟܦܬܐ ܗܡܫܐ ܡܢ ܚܛܝܬܐ ܐܬܝܐ. ܩܐ ܛܘܦܣܐ، ܐܢ ܐܢܬ ܗܡܙܡܬ ܡܢ ܚܕ ܐܢܫܐ، ܘܐܢܬ ܒܝܕܥܝܐ ܝܘܬ ܗܘ ܦܪܨܘܦܐ ܗܘܐ ܠܗ ܥܒܝܕܐ ܚܕ ܚܠܛܐ، ܐܢܬ ܕܐܡܪܬ ܩܐ ܕܝܗ ܩܕ، ܝܥܢܝ ܐܢܐ ܒܥܝܢ ܡܕܥܢܘܟ ܐܢܬ ܚܠܛܐ ܕܝܘܟ ܐܘܐ ܝܠܗ. ܗܠܒܬ ܚܘܒܢܐܝܬ ܐܝܡܢ ܕܗܡܙܡܬ ܡܢܗ. ܒܬ ܚܙܝܬ ܠܗ ܗܘ ܐܢܫܐ ܡܢܕܝ ܩܕܡܝܐ ܝܫܪܐ ܪܢܓܗ ܫܚܠܘܦܐ ܘܒܠܟܐ ܨܢܢܗ ܝܢ cheeks ܕܝܗ ܫܪܝ ܒܣܡܩܐ. ܚܛܝܬܐ ܟܐ ܡܢܟܦܐ ܠܗ ܒܪܢܫܐ. ܐܕܡ ܘܚܘܐ ܝܗܘܘ ܐܝܡܢ ܕܐܠܗܐ ܩܡ ܒܪܐ ܠܗܘܢ، ܝܗܘܘ ܫܘܠܚܝ̈ܐ. ܐܝܢܐ ܐܝܡܢ ܦܠܚ ܠܗܘܢ ܚܛܝܬܐ، ܗܝ ܚܛܝܬܐ ܕܥܒܝܕܐ ܠܗܘܢ، ܫܡܛ ܠܗܘܢ ܦܘܩܕܢܐ ܕܐܠܗܐ، ܡܘ ܗܘܐ ܠܗ؟ ܚܫ ܠܗܘܢ ܛܘܫܝܐ ܠܗܘܢ ܓܢܗ. ܐܝܡܢ ܕܡܪܝܐ ܛܘܝܐ ܝܠܗ ܒܬܪܗ ܐܝܟܐ ܝܘܬ ܐܕܡ، ܐܕܡ ܛܘܫܝܐ ܗܘܐ ܓܢܗ. ܩܡܘ؟ ܣܒܒ ܚܛܝܬܐ ܟܐ ܡܢܟܦܐ ܠܢ، ܟܐ ܡܟܣܚ ܠܗ ܪܫܢ. ܪܫܢ ܟܐ ܡܟܦܚ ܠܗ ܠܐܪܥܐ، ܣܒܒ ܝܕܥܚ ܡܪܐ ܕܓܢܗܐ ܝܘܚ. ܐܝܢܐ ܡܪܝܐ ܒܥܝ ܠܢ، ܗܐ. ܗܠܐ ܡܪܝܐ ܒܥܝ ܠܢ. ܐܘܦܢ ܝܥܒܕ ܚܛܝܬܐ، ܐܝܟ ܕܐܡܝܪܝ ܓܘ ܫܪܝܬܐ ܕܗܡܙܡܬܝ، ܐܠܗܐ ܟܐ ܡܚܒ ܠܚܛܝ̈ܐ ܐܝܢܐ ܟܐ ܣܢܐ، ܠܐ ܡܚܒ ܠܚܛܝܬܐ. ܐܘܦܢ ܝܥܒܕ ܚܛܝܬܐ، ܡܪܝܐ ܒܩܪ ܐܠܢ ܩܕ ܕܥܪܚ ܬܘܒܚ. ܐܝܢܐ ܠܐܟܐ ܕܘܝܕ ܡܠܟܐ ܒܐܡܪܐ ܝܠܗ، ܐܝܡܢ ܢܛܪܢ ܦܘܩܕܢܘܟ ܗܝܓܗ ܠܐ ܢܟܦܢ، ܩܕ ܐܢܐ ܬܡܘܡܐ ܝܘܢ ܟܠܗ ܦܘܩܕܢܘܟ. ܚܪܬܐ ܓܘ ܓܪܓܐ ܕ7 ܒܐܡܪܐ ܝܠܗ، ܒܬ ܐܘܕܐ ܠܟ ܒܬܪܝܨܘܬܐ ܕܠܒ، ܒܬ ܫܟܪܢܘܟ ܒܚܕ ܠܒܐ ܕܝܠܗ upright، ܕܝܠܗ ܕܘܙ، ܕܝܠܗ مستقيم، ܒܬ ܫܟܪܢܘܟ ܝܐ ܡܪܝܐ. ܣܒܒ ܐܢܐ ܝܕܥ ܠܝ ܡܘܕܝ ܝܢܐ ܐܘܪ̈ܚܬܐ ܕܝܘܟ، ܒܢܛܪܐ ܝܘܢ ܐܘܪ̈ܚܬܐ ܕܝܘܟ، ܚܪܬܐ ܐܢܐ ܒܬ ܕܥܪܢ، ܒܬ ܫܒܚܢ ܠܫܡܘܟ ܩܕܝܫܐ، ܒܬ ܫܟܪܢ ܠܫܡܘܟ ܩܕܝܫܐ. ܘܠܐ ܐܚܢܢ ܐܡܪܚ، ܥܓܒܚ ܩܕ ܒܬ ܚܙܝܬܘܢ ܪܒܐ ܓܗ̈ܐ ܡܢ ܢܒܝ̈ܐ ܝܢܐ ܕܝܢܐ ܘܩܕܝܫ̈ܐ ܕܝܢܐ ܥܒܝܪܐ ܓܘ ܐܗܘܠܬ̈ܐ ܦܪ̈ܝܫܐ ܦܪ̈ܝܫܐ، ܨܠܘܝܐ ܝܢܐ، ܗܝܪܬܐ ܕܐܠܗܐ ܐܬܝܬܐ ܝܠܗ، ܚܪܬܐ ܡܘܩܪܒܐ ܝܢܐ ܫܟܪܬܐ ܩܐ ܡܪܝܐ. ܐܘܦ ܐܢܐ ܘܐܢܬ، ܐܝܡܢ ܕܛܠܒܚ ܚܕ ܡܢܕܝ ܡܢ ܡܪܝܐ، ܛܠܒܚ ܚܕ ܡܢܕܝ، ܡܪܝܐ يستجيب ܩܐ صلوات ܕܝܢ، ܚܕ ܡܢܕܝ ܕܛܠܒܚ ܠܗ ܡܢ ܡܪܝܐ، ܓܪܓ ܕܥܪܚ ܫܟܪܚ ܠܗ. ܐܡܪܚ ܝܐ ܡܪܝܐ ܗܘܝܬ ܒܣܝܡܐ ܩܕ ܒܘܣܡ ܠܘܟ ܩܐ ܒܪܘܢܝ، ܒܘܣܡ ܠܘܟ ܩܐ ܒܪܬܝ، ܒܘܣܡ ܠܘܟ ܩܐ ܦܠܢ، ܩܐ ܒܒܝ، ܩܐ ܝܡܝ، ܫܟܪܚ ܠܗ ܡܪܝܐ. ܩܐ ܒܘܬ ܕܐܗܐ ܪܒܐ ܓܗ̈ܐ ܐܚܢܢ ܐܝܟ ܕܗܘܡܙܡ ܗܘܐ ܠܝ ܓܘ ܕܗܝ ܚܠܩܬܐ ܕܝܗܘܐ ܗܘܐ ܠܝ ܒܘܬ ܫܟܪܬܐ، ܗܘ ܡܢܕܝ ܕܡܢܫܝܚ ܠܗ ܗܡܫܐ ܕܫܟܪܚ ܠܡܪܝܐ. ܠܐ ܡܢܫܝܚ، ܠܐ ܗܘܚ ܐܝܟ ܕܐܢܝ ܬܫܥܐ ܓܢܬ̈ܐ ܕܡܪܢ ܩܡ ܒܣܡ ܠܗܘܢ ܡܢ ܡܪܥܐ ܕܓܪܒܐ، ܐܚܟܝ ܚܕ ܐܢܫܐ ܕܥܪܗ ܐܡܝܪܗ ܝܐ ܡܪܝܐ ܫܟܘܪܘܟ ܝܘܢ، ܒܪܟ ܠܗ ܩܡ ܕܝܗ. ܡܪܢ ܐܡܝܪܗ ܩܐ ܕܝܗ ܟܐ ܝܢܐ ܬܫܥܐ ܐܚܪ̈ܢܐ؟ ܩܡܘ ܠܐ ܐܬܐ ܠܗܘܢ ܩܕ ܫܟܪܝ؟ So ܠܐ ܫܡܥܚ ܠܗ ܗܡܙܡܬܐ ܡܢ ܡܫܝܚܐ. ܐܚܢܢ ܐܡܝܢܐܝܬ ܓܘ ܚܫܢ، ܓܘ ܥܓܙܝܬܢ، ܓܘ ܬܢܚܝܬܢ، ܓܘ ܡܪܥܢ، ܓܘ ܚܕܘܬܢ، ܓܘ ܦܨܚܢ، ܐܡܪܚ ܫܘܒܚܐ ܠܫܡܘܟ ܝܐ ܡܪܢ ܩܐ ܟܠܗ ܗܝܪܝܬܘܟ. So ܡܠܘܦܢ ܝܠܗ ܐܕܝܘܡ ܕܘܝܕ ܡܠܟܐ ܩܕ ܫܟܪܚ ܠܗ ܐܘܦ ܐܚܢܢ. ܚܪܬܐ ܓܘ ܓܪܓܐ ܐܚܪܝܐ، ܝܢ verse ܐܚܪܝܐ، ܒܐܡܪܐ: ܦܘܩܕܢܝܟ ܕܢܛܪܬ ܠܐ ܬܪܦܝܢ ܠܥܠܡ. ܝܐ ܡܪܝܐ، ܐܢܐ ܦܘܩܕܢܘܟ ܩܡ، وصايا ܕܝܘܟ ܩܡ ܚܡܢ ܠܗܘܢ، ܩܡ ܢܛܪܢ ܠܗܘܢ ܡܢ ܟܠܗ ܠܒܝ، ܠܐ ܪܦܬ ܠܝ، ܠܐ ܫܒܩܬ ܠܝ، للأبد ܝܐ ܡܪܝܐ ܠܐ ܫܒܩܬ ܠܝ، ܠܐ ܡܢܫܬ ܠܝ. completely, utterly ܠܐ ܡܢܫܝܬ ܠܝ ܝܐ ܡܪܝܐ. ܐܚܢܢ ܗܡܫܐ ܡܘܚܒ̈ܝ ܣܢܝܩܐ ܝܘܚ ܓܘ ܟܠܗ ܐܗܘܠܬܐ ܕܝܘܚ ܒܚܝܐ ܓܘܗ، ܩܕ ܗܡܫܐ ܐܡܪܚ ܝܐ ܡܪܝܐ ܠܐ ܡܢܫܝܬ ܠܝ. ܐܝܟ ܚܕ دعاء ܐܝܬܢ، ܠܐ ܝܘܚ ܒܝܕܥܝܐ ܡܢܝ ܝܠܗ، ܐܝܢܐ ܒܠܫܢܐ ܕܥܪܒܝ ܝܠܗ ܒܐܡܪܐ ܝܠܗ: إذا نسيتك لا تنساني. يا رب، إذا نسيتك لا تنساني. ܝܐ ܡܪܝܐ، ܐܢ ܩܡ ܡܢܫܝܢܘܟ ܐܢܬ ܠܐ ܡܢܫܝܬ ܠܝ. ܣܢܝܩܐ ܝܘܚ ܩܕ ܗܡܫܐ ܗܘܐ ܒܠܢ ܓܒܐ ܕܐܠܗܐ، ܡܪܝܐ ܕܟܘܪܢ ܓܘ ܥܓܘܙܝܬܢ، ܡܪܝܐ ܕܟܘܪܢ ܓܘ ܥܝܩܘܬܢ، ܡܪܝܐ ܠܐ ܡܢܫܝܬ ܠܢ. ܐܚܢܢ ܪܒܐ ܓܗ̈ܐ، ܝܥܢܝ ܒܠܟܐ ܒܨܠܚ ܨܠܘܬܐ ܛܠܒܚ ܚܕ ܡܢܕܝ ܡܢ ܐܠܗܐ، ܡܪܝܐ استجابة ܠܐ ܥܒܕ. ܝܥܢܝ ܠܐ ܫܡܥܚ ܠܗ ܩܠܐ ܕܡܪܝܐ ܩܐ ܕܝܢ ܩܕ ܒܐܡܪܐ ܝܠܗ ܨܠܘܬܘܟ ܦܝܫܠܗ ܩܘܒܠܬܐ. ܟܐ ܫܪܚ ܒܣܩܕܐ. ܕܘܝܕ ܡܠܟܐ، ܐܢ ܓܫܩܝܬܘܢ ܓܘ ܡܙܡܘܪܐ 13، ܡܙܡܘܪܐ 13، ܝܠܗ ܕܘܝܕ ܡܠܟܐ ܡܠܝܐ ܝܠܗ ܡܢ ܚܫܐ ܘܡܢ ܥܝܩܘܬܐ. ܗܠ ܐܝܡܢ ܝܐ ܡܪܝܐ ܒܬ ܫܒܩܬ ܠܝ؟ ܗܠ ܐܝܡܢ ܝܐ ܡܪܝܐ ܠܐ ܓܘܒܬ ܠܝ؟ ܗܠ ܐܝܡܢ ܝܐ ܡܪܝܐ؟ ܗܠ ܐܝܡܢ؟ ܗܠ ܐܝܡܢ؟ ܟܠ ܐܢܝ ܥܕ 100 ܠ100 ܕܝܠܗ ܒܐܡܪܐ ܕܘܝܕ ܡܠܟܐ. ܐܝܢܐ ܚܪܬܐ ܓܘ ܦܪܩܬܐ ܒܐܡܪܐ ܝܠܗ ܒܬ ܫܟܪܢ ܠܡܪܝܐ. ܣܒܒ ܩܡܘܕܝ؟ ܒܝܕܥܝܐ ܝܠܗ ܩܕ ܐܠܗܐ ܒܬ ܝܗܒܠ ܩܐ ܕܝܗ. So ܐܚܢܢ ܒܬ ܐܡܪܚ ܝܐ ܡܪܝܐ ܠܐ ܫܒܩܬ ܠܢ، ܓܘ ܥܝܩܘܬܢ ܠܐ ܫܒܩܬ ܠܢ. ܐܚܢܢ ܒܥܝܚ ܢܛܪܚ ܦܘܩܕܢܘܟ ܝܐ ܡܪܝܐ، ܠܐ ܪܦܬ ܠܢ. ܗܡܫܐ ܗܘܝ ܡܢܢ ܝܐ ܡܪܢ ܝܫܘܥ ܡܫܝܚܐ. ܣܒܒ ܐܚܢܢ ܕܘܙܘܬܐ، ܐܝܟ ܕܐܡܪܚ، ܣܢܝܩܐ ܝܘܚ ܠܟܠ ܡܢܕܝ، ܣܢܝܩܐ ܝܘܚ ܠܗܝܪܬܐ ܕܐܠܗܐ. So ܒܚܬܡܢ ܠܕܐܗܐ ܡܙܡܘܪܐ ܒܕܐܗܐ ܗܡܙܡܬܐ ܕܐܡܝܪܐ ܠܗ، ܐܘ ܐܡܪܚ ܕܝܠܗ ܒܐܡܪܐ، ܝܐ ܡܪܝܐ، ܐܢ ܐܢܐ ܩܡ ܡܢܫܝܢܘܟ ܐܢܬ ܠܐ ܡܢܫܝܬ ܠܝ. ܣܒܒ ܐܚܢܢ ܪܒܐ ܗܣܢܝ ܝܠܗ ܡܘܚܒ̈ܝ ܩܕ ܡܢܫܝܚ ܠܗ ܐܠܗܐ. ܐܝܢܐ ܗܡܢܘܢ ܐܠܗܐ ܗܝܟ ܥܕܢܐ ܠܐ ܡܢܫܝ ܠܢ. ܣܒܒ ܟܐ ܒܥܝ ܠܢ. ܟܐ ܒܥܝ ܠܢ ܕܝܘܚ ܚܛܝ̈ܐ، ܟܐ ܒܥܝ ܠܢ. ܐܝܢܐ ܒܥܝ ܠܢ ܕܥܪܚ ܡܢ ܐܘܪܚܢ. ܠܐ ܒܥܝ ܠܢ ܕܚܝܚ ܓܘ ܚܛܝܬܐ. ܟܠ ܚܛܝܬܐ ܕܥܒܝܕܐ ܝܘܢ، ܘܟܠ ܚܛܝܬܐ ܕܥܒܝܕܐ ܝܘܬ، ܕܥܒܝܕܐ ܝܘܬ، ܥܒܝܕܬܐ ܝܘܬ، ܠܐ ܙܕܥܝܬܘܢ. ܐܬܚ ܡܩܪܒܚ ܠܗ ܩܡ ܡܪܝܐ. ܝܐ ܡܪܝܐ، ܡܪܚܡ ܥܠܝ. ܐܢܬ ܒܘܬ ܚܛܪ ܕܝܝ ܡܝܬ ܠܘܟ. ܥܠ ܩܝܣܐ ܕܙܩܝܦܐ ܕܐܡܘܟ ܙܟܝܐ ܣܘܦܝ ܠܘܟ ܒܘܬ ܚܛܪ ܕܝܝ. ܐܢܐ ܒܕܡܘܟ ܒܬ ܦܝܫܢ ܚܘܠܠܐ. ܒܕܡܘܟ ܒܬ ܦܝܫܢ ܩܘܒܠܐ ܚܕ ܐܢܫܐ ܕܗܘܝ ܠܝ ܚܘܪܦܬܘܬܐ، ܘܠܐ ܕܣܡܩܐ ܦܬܝ ܩܡ ܕܝܘܟ، ܐܠܐ ܗܘܝ ܠܝ ܚܘܪܦܬܘܬܐ ܩܡ ܕܝܘܟ ܝܐ ܡܪܢ ܝܫܘܥ ܡܫܝܚܐ. ܚܛܝܐ ܝܘܢ، ܡܪܚܡ ܥܠܝ. ܠܐ ܡܢܫܝܬ ܠܢ ܝܐ ܡܪܝܐ. ܫܟܘܪܐ ܝܘܚ ܠܐܠܗܐ ܒܕܐܗܐ ܡܙܡܘܪܐ، ܘܐܢ ܐܠܗܐ ܒܣܡܐ ܠܗ ܐܝܟ ܕܐܡܝܪܝ، ܐܝܡܢ ܕܫܪܢ ܡܙܡܘܪܐ ܡܢܕܪܫ، ܕܥܒܕܢ ܚܠܩܬܐ ܐܚܪܬܐ، ܒܬ ܗܘܐ ܡܢܕܪܫ ܡܙܡܘܪܐ ܕ119، ܐܝܢܐ ܠܐܬܘܬܐ ܕܫܪܘܝܐ ܝܠܗ ܒܒܝܬ. ܝܥܢܝ ܒܬ ܫܩܠܚ ܦܣܘܩܐ ܕܒܝܬ. ܗܕܝܐ ܫܩܠ ܠܢ ܦܣܘܩܐ ܕܐܠܦ، ܗܕ ܚܪܬܐ ܒܬ ܫܩܠܚ ܦܣܘܩܐ ܕܒܝܬ. ܐܝܟ ܕܐܡܝܪܝ ܣܒܒ ܦܘܠܝܐ ܝܠܗ ܠ22 ܐܬܘܬ̈ܐ. ܗܠ ܒܚܝܠܐ ܕܐܠܗܐ ܒܗܝܪܬܐ ܕܡܪܝܐ ܡܛܚ ܠܕܗܘ ܦܣܘܩܐ ܐܚܪܝܐ، ܕܝܠܗ ܦܣܘܩܐ ܕܬܘ، ܡܢ ܡܙܡܘܪܐ ܕ119. ܩܐ ܗܡܫܐ ܐܝܟ ܕܐܡܝܪܐ ܝܘܢ، ܒܛܠܒܐ ܝܘܢ ܕܗܡܫܐ ܨܠܝܬܘܢ ܒܘܬ ܕܝܝ ܚܛܝܐ، ܕܡܪܝܐ ܗܘܐ ܗܝܪܢܝ، ܐܘܦ ܐܢܐ ܒܬ ܨܠܢ ܒܘܬ ܕܝܘܟܘܢ ܒܙܒܘܢܘܬܝ ܒܚܛܝܘܬܝ، ܕܡܪܝܐ ܡܠܝ ܠܘܟܘܢ ܡܢ ܫܦܩܬ ܕܝܗ، ܡܢ نعمة ܕܝܗ، ܘܐܢܐ ܘܐܚܬܘܢ ܗܘܚ ܡܟܡܠܢ̈ܐ ܕܦܘܩܕܢ̈ܐ ܕܐܠܗܢ ܘܦܪܘܩܢ ܝܫܘܥ ܡܫܝܚܐ. ܒܫܒܩܘܟܘܢ ܝܘܢ ܒܫܝܢܐ ܒܚܘܒܐ ܕܡܪܢ ܝܫܘܥ ܡܫܝܚܐ. ܦܘܫܘܢ ܒܫܠܡܐ.